ܐܡܝܪܢ ܚܡ، ܝܥܢܝ ܡܘܕܝ؟ ܝܥܢܝ ܚܕ ܡܢܕܝ ܫܚܝܢܐ، ܚܕ ܡܢܕܝ ܚܒܝܛܐ، ܚܕ ܡܢܕܝ ܚܡ. So، ܡܘܕܝ ܐܡܝܪܢ؟ ܐܡܝܪܢ ܝܠܗ ܚܡ، ܝܠܗ ancestor ܕܡܢܝ؟ Egyptian ܘCanaanites. ܝܥܢܝ ܝܠܗ ܕܡܨܪ̈ܝܐ ܘܝܠܗ ܕܡܢܝ؟ ܐܝܢܐ كنعانيين. So ܟܢܥܢ ܘܡܨܪܝܢ ܝܢܐ ܒܐܬܝܐ ܡܢ ܚܡ. So ܟܢܥܢ، ܝܥܢܝ ܟܢܥܢ ܝܗܘܐ ܫܡܐ ܘܡܨܪܝܢ ܝܗܘܐ ܫܡܐ. ܠܐ؟ So ܩܐ ܒܘܬ ܗܕܟ ܐܬܚ ܩܪܚ ܠܗ ܓܘ Genesis 10:6، ܡܢܝ ܒܩܪܝ ܠܗ ܩܐܠܢ؟ ܒܪܝܬܐ 10:6. ܒܪܝܬܐ 10:6. ܡܢܝ ܒܩܪܝ ܠܗ ܩܐܠܢ؟ ܚܕܟܐ ܩܠܘܟܘܢ ܪܡܐ ܝܠܗ ܬܡܐ. So Genesis 10:6، ܐܝܒܐ ܒܩܪܝܐ ܠܗ ܩܐܠܢ. Genesis 10:6. The sons of Ham were Cush and Mizraim and Put and Canaan. ܪܒܐ ܨܦܝܝ. ܩܪܝ ܠܗ ܩܐܠܢ ܒܣܘܪܝܬ. ܘܒܢܘܢ̈ܐ ܕܚܡ ܟܘܫ ܘܡܨܪܝܡ ܘܦܘܛ ܘܟܢܥܢ. So، ܡܨܪܝܢ ܘܟܢܥܢ ܝܗܘܘ ܒܢܘܢ̈ܐ ܕܡܢܝ؟ ܒܢܘܢ̈ܐ ܕܚܡ. So ܡܨܪ̈ܝܐ ܒܬ ܐܬܝ ܡܢ ܬܡܐ، ܘܡܢ ܟܢܥܢ ܒܬ ܐܬܝ ܟܢܥܢܝ̈ܐ. ܝܥܢܝ Canaanites، ܠܐ؟ So ܒܚܙܝܐ ܝܘܚ ܩܕ ܡܢ ܡܢܝ، ܡܢ ܒܢܘܢ̈ܐ ܕܡܢܝ ܝܢܐ؟ ܡܢ ܚܡ. ܡܢ ܚܡ ܒܐܬܝܐ ܝܢܐ ܡܨܪ̈ܝܐ ܡܢ ܡܨܪܝܢ، ܡܨܪܝܢ ܝܗܘܐ ܒܪܘܢܐ ܕܚܡ، ܘܒܐܬܝܐ ܝܢܐ ܡܢ ܟܢܥܢ، ܒܐܬܝܐ ܝܢܐ ܟܢܥܢܝ̈ܐ ܕܝܗܘܐ ܐܘܦ ܐܘܢ ܚܕ ܡܢ ܒܢܘܢ̈ܐ ܕܚܡ. ܨܦܝܝ؟ So ܝܥܢܝ ܡܠܬ̈ܐ ܚܒܝܛ̈ܐ. ܩܐ ܡܕܝ ܝܗܘܐ ܚܡ؟ ܡܠܬ̈ܐ ܚܒܝܛ̈ܐ ܒܬ ܐܬܝ ܡܢ ܚܡ. ܡܢ ܚܡ ܒܬ ܐܬܝ ܡܠܬ̈ܐ ܚܒܝܛ̈ܐ. ܪܒܐ ܨܦܝܝ. ܐܙܠܚ ܠGenesis 10:13 ܗܠ 14. ܡܢܝ ܝܠܗ ܩܪܝܐ ܩܪܐ؟ ܥܪܒܝ ܫܡܥ ܠܢ ܩܠܟ ܠܐ ܫܡܥ لن. ܒܪܝܬܐ 10، تكوين 10، 13 ܗܠ 14. ومصريم ولد لوديم وعناميم ولهابيم ونفتوحيم. ܗܠ 14. ܐܘܦ 14 ܩܪܐ ܠܗ. وفثروسيم وكسلوحيم الذين خرج منهم فلشتيم وكفتوريم وكنعان ولد صيدون، ܐܝ 15 ܝܠܗ. Okay. ܪܒܐ ܨܦܝܝ. ܩܪܐ ܠܗ ܩܐܠܢ ܒܣܘܪܝܬ. ܘܡܨܪܝܡ. ܘܡܨܪܝܡ، ܡܨܪܝܡ، ܡܨܪܝܡ، ܗܐ. ܡܨܪܝܡ ܘܠܕ ܠܗ ܠܥܘܕܝܡ. ܘܠܢܥܡܝܡ. ܢܥܡܝܡ ܘܠܗܒܝܡ ܘܢܦܬܘܚܝܡ ܘܦܬܪܘܣܝܡ ܘܟܣܠܘܚܝܡ، ܘܦܠܛ ܠܗܘܢ ܡܢ ܬܡܐ ܦܠܫܬܝ̈ܐ ܘܟܦܬܘܪܝܡ. So ܦܠܛ ܠܗܘܢ ܦܠܫܬܝ̈ܐ ܘܒܢܝ̈ ܟܦܬܘܪ. ܡܢܝ ܝܗܘܐ ܟܦܬܘܪܝܡ؟ ܗܪ ܝܗܘܐ أصل ܕܦܠܣܛܝܢܝ̈ܐ ܝܗܘܐ ܡܢ ܟܦܬܘܪܝܡ، ܐܚܟܝ ܒܐܬܝܐ ܝܢܐ ܗܘܝܐ ܝܢܐ ܓܘ ܦܠܣܛܝܢ، ܗܘܝܐ ܝܢܐ ܦܠܫܬܝ̈ܐ. So ܒܬ ܐܬܚ ܒܚܙܚ ܠܗ ܐܝܢ ܡܐ ܝܠܗ ܡܕܟܘܪܐ ܩܐܠܢ. So ܒܚܙܝܐ ܝܘܚ ܩܕ ܐܢܐ ܟܠܗ ܝܢܐ ܡܢ ܚܡ، ܒܐܬܝܐ ܝܢܐ ܡܢ ܚܡ، ܝܥܢܝ ܚܒܝܛܐ. ܝܥܢܝ ܚܒܝܛܐ، ܡܢ ܚܡ ܒܐܬܝܐ ܝܢܐ ܐܢܐ. ܐܝܢܐ ܒܚܙܝܐ ܝܘܚ ܡܢ ܫܡ، ܫܡ، ܝܥܢܝ ܝܠܗ ܒܒܐ ܕܡܘܕܝ ܐܡܪܢ؟ ܝܠܗ ܒܒܐ ܕܥܒܪܝܐ، ܒܒܐ ܕܥܒܪܝܐ، ܫܡ. So ܒܚܙܝܐ ܝܘܚ ܩܕ ܐܘܢ ܒܐܬܝܐ ܝܢܐ ܡܢܗ، ܡܢ ܥܒܪ ܒܐܬܝܐ ܝܢܐ ܥܒܪܝܐ. ܐܝܢܐ ܒܚܙܝܐ ܝܘܚ ܓܘ ܚܡ ܪܒܐ ܐܝܬܢ ܚܒܝܛܘܬܐ، ܪܒܐ ܚܒܝܛܐ ܝܢܐ ܡܠܬ̈ܐ. ܒܚܙܝܐ ܝܘܚ ܡܨܪܝܡ ܘܒܚܙܝܐ ܝܘܚ ܟܢܥܢܝ̈ܐ، ܘܒܚܙܚ ܪܒܐ ܡܢܕܝܢ̈ܐ ܩܕ ܒܬ ܣܢܣܠܝ ܡܢ ܚܡ. ܐܙܠܚ ܠJeremiah 47:7، ܐܪܡܝܐ 47:4، ܠܐ 7، 47:4، 47:4. ܐܪܡܝܐ 47 ܓܪܓܐ ܕ4. ܝܘܬ ܩܪܝܐ؟ Jeremiah 47:4. ܡܘܕܝ ܠܫܢܐ ܒܩܪܝܐ؟ ܩܪܝ. ܫܩܘܠ ܠܗ ܬܪܝ ܕܩܝܩ̈ܐ. ܐܪܡܝܐ 47:4. ܐܕܝܘܡ ܗܘ ܩܠܐ ܒܘܫ ܝܠܗ ܚܒܝܛܐ ܒܝܕܥܝܐ ܟܡܪܐ ܝܠܗ ܒܝܢ. ܫܡܥ ܠܘܟ ܒܝܢ؟ ܡܩܪܝܐ. ܠܐ، ܐܝ ܡܩܪܝܐ. رعب من اليوم المقبل. 47:4. ܚܕܐ ܓܗܐ ܐܚܪܬܐ ܩܪܝ ܠܗ. رعب من اليوم المقبل في مات الفلسطينيين صار صور وصيدون وكل المعنيين بها، لأن الرب يدمر الفلسطينيين وتيا جزيرة كابتور. So ܟܦܬܘܪ ܝܗܘܐ ܗܪ ܐܢܝ ܕܗܘܡܙܡ ܠܢ ܒܣܗ، ܒܢܝ̈ ܟܦܬܘܪ. ܒܢܝ̈ ܟܦܬܘܪ ܝܗܘܐ ܗܪ ܦܠܣܛܝܢܝ̈ܐ. So ܐܢܝ ܦܠܣܛܝܢܝ̈ܐ ܕܝܗܘܐ ܓܘ ܟܦܬܘܪ، ܟܦܬܘܪ ܝܠܗ ܡܘܕܝ ܝܗܘܐ؟ ܓܙܪܬܐ ܝܠܗ ܟܪܝܬ. ܫܡܝܥܐ ܝܬܘܢ ܒܣ ܟܪܝܬ؟ ܓܘ Greece؟ ܐܝ. So ܝܗܘܐ ܡܢ ܬܡܐ ܐܨܠܗ، ܕܝܢܐ ܒܐܬܝܐ ܦܠܣܛܝܢܝ̈ܐ ܐܨܠܗ، ܠܐܟܐ ܐܠܗܐ ܡܚܙܘܝܐ. ܩܪܝ ܠܗ ܩܐܠܢ ܒܣܘܪܬ؟ ܠܐ ܝܠܗ ܗܪ ܐܢܬ ܩܪܝ ܠܗ ܒܣܘܪܬ ܩܐܠܢ؟ Okay. ܒܘܬ ܝܘܡܐ ܕܒܐܬܝܐ ܝܠܗ ܠܬܠܘܩܐ ܟܠܗ ܦܠܫܬܝ̈ܐ ܠܩܛܝܐ ܠܨܘܪ ܘܨܝܕܘܢ. ܟܠ ܚܠܝܨܐ ܕܚܝܪ، ܣܒܒ ܬܠܘܩܐ ܝܠܗ ܡܪܝܐ ܠܦܠܫܬܝ̈ܐ، ܣܗܡܐ ܦܝܫܐ ܒܪܙܐ ܕܟܦܬܘܪ. So ܐܢܝ ܦܠܫܬܝ̈ܐ ܕܝܗܘܐ ܓܘ ܟܦܬܘܪ، ܝܥܢܝ ܓܘ ܟܪܝܬ، ܒܐܡܪܐ ܐܢܝ ܩܕ ܐܠܗܐ ܒܬ ܬܠܩ ܠܗܘܢ. ܒܚܙܝܐ ܝܘܚ ܩܕ ܐܠܗܐ ܟܪܝܒܐ ܝܠܗ، ܣܒܒ ܒܚܙܝܐ ܝܘܚ ܨܝܕܘܢ ܘܨܘܪ، ܒܬܟܪܐ ܝܬܘܢ ܡܫܝܚܐ ܟܠܗ ܐܢܝ ܩܡ ܠܝܛ ܗܘܐ ܠܗܘܢ. So ܒܚܙܝܐ ܝܘܚ ܩܕ ܐܢܐ ܟܠܗ ܒܐܬܝܐ ܝܢܐ ܡܢ ܡܢܝ؟ ܐܚܟܝ ܒܥܝܢ ܚܘܛܢ ܩܐܠܘܟܘܢ ܡܢ ܚܡ، ܝܥܢܝ ܚܒܝܛܐ. ܝܥܢܝ ܐܢܫܐ ܚܒܝܛܐ، ܚܡ. ܝܥܢܝ ܚܕ ܡܢܕܝ ܚܡ، ܚܕ ܡܢܕܝ ܫܚܝܢܐ، ܚܕ ܡܢܕܝ ܕܚܒܛܬ ܓܘܗ ܪܒܐ ܡܢܕܝܢ̈ܐ. So ܒܚܙܝܐ ܝܘܚ ܩܕ ܚܡ ܝܥܢܝ ܚܒܝܛܐ، ܝܥܢܝ ܫܚܝܢܐ. ܥܡܘܣ ܗܡܙܘܡܐ ܝܠܗ ܗܪ ܒܣ ܕܐܝܢ ܙܐ، ܒܣ ܕܟܦܬܘܪ. ܥܡܘܣ 9:7، ܠܘܪܐ ܫܡܥܚ ܠܗ ܩܐܠܟܝ. Amos 9:7. Amos 9:7. ܝܠܗ ܡܢ ܩܕܡ ܝܘܢܢ ܒܬܪܝ. ܥܡܘܣ 9:7، ܝܠܗ ܡܢ ܩܕܡ ܝܘܢܢ ܢܒܝܐ، before Jonah. ܝܠܗ almost ܦܪܩܬܐ ܕܥܬܝܩܬܐ. Almost the end of the Old Testament. ܥܡܘܣ ܕܘܠܗ، ܙܐ ܩܕܡܝܬܐ، 9. ܥܡܘܣ، ܗܐ، ܒܬ ܥܪܒܝ ܡܘ ܝܠܗ؟ 9:7. ܗܝ ܥܡܘܣ، ܥܡܘܣ. أما أنتم لي كأهل كوش يا بني إسرائيل، يقول الرب، ألم أخرج بيت إسرائيل من أرض مصر والفلسطيين من كفتور والآراميين من قير؟ ܪܒܐ ܨܦܝܝ. So، ܩܪܝ ܠܗ ܒܣܘܪܬ ܩܐܠܢ. ܗܐ ܠܝܬܘܢ ܐܝܟ ܒܢܝ̈ ܟܘܫܝ̈ܐ ܐܚܬܘܢ ܐܠܝ، ܒܢܝ̈ ܝܣܪܝܠ؟ ܒܐܡܪܐ ܝܠܗ ܡܪܝܐ، ܗܐ ܠܐ ܠܝ ܝܣܪܝܠ ܡܘܣܩ ܠܝ ܡܢ ܐܪܥܐ ܕܡܨܪܝܢ، ܘܦܠܫܬܝ̈ܐ ܡܢ ܟܦܬܘܪ، ܘܐܪܡ ܡܢ ܩܝܪ. ܪܒܐ ܨܦܝܝ. So ܡܘܕܝ ܝܘܚ ܒܚܙܝܐ؟ ܒܚܙܝܐ ܝܘܚ ܩܕ ܟܦܬܘܪ ܡܢܕܪܫ ܝܗܘܐ، ܦܠܣܛܝܢܝ̈ܐ ܝܗܘܐ، ܩܡ ܦܠܛ ܠܗܘܢ ܡܢ ܟܦܬܘܪ. ܟܦܬܘܪ ܡܘܕܝ ܝܗܘܐ؟ ܟܦܬܘܪ ܝܗܘܐ island، ܝܗܘܐ ܟܪܝܬ. So ܝܠܗ ܚܕܐ ܕܘܟܬܐ ܓܘ Greece، ܡܢ ܬܡܐ ܝܢܐ ܦܠܛܐ ܘܒܐܬܝܐ. So ܐܚܟܝ ܩܕ ܦܪܡܝܚ ܩܕ ܚܡ، ܝܠܕܐ ܕܝܗ ܝܗܘܐ ܚܒܝܛܐ، ܝܠܕܐ ܕܚܡ ܝܗܘܐ ܚܒܝܛܐ، ܝܗܘܐ ܟܢܥܢܝܐ، ܘܝܗܘܐ ܡܢ ܡܨܪܝܐ، ܘܒܚܙܝܐ ܝܘܚ ܩܕ ܐܠܗܐ ܡܚܙܘܝܐ ܝܠܗ، ܡܙܒܘܛܐ ܝܠܗ ܩܐ ܕܝܢ، ܩܕ ܐܢܝ ܝܢܐ ܕܝܢܐ ܒܐܬܝܐ ܡܢ ܒܢܘܢ̈ܐ ܕܚܡ، ܘܗܠܒܬ ܕܐܬܚ ܒܚܙܚ ܩܕ ܐܘܦ ܐܬܘܪ̈ܝܐ ܡܢ ܬܡܐ ܒܬ ܐܬܝ. ܪܒܐ ܨܦܝܝ. ܐܙܠܚ ܠ Deuteronomy 20، ܝܥܢܝ ܬܢܝܢ ܢܡܘܣܐ، تثنية، 20:16 ܗܠ 18. تثنية، تثنية، 16 ܗܠ 18. ܡܐ ܝܠܗ ܒܩܪܝܐ ܩܐܠܢ؟ ܫܝܢܐ. تثنية 20:16 ܗܠ 18. ܡܢܝ ܒܩܪܝ ܠܗ ܩܐܠܢ، please؟ ܡܐ ܝܠܗ ܒܩܪܝܐ ܩܐܠܢ تثنية؟ أما مدن الشعوب التي يهيئها الرب إلهكم لكم ميراثا، فلا تستبقوا فيها نسمة حية، بل دمروها عن بكرة أبيها، كمدن الحثيين والأموريين والكنعانيين والفريزيين والحويين واليبوسيين، كما أمركم الرب إلهكم. ܪܒܐ ܨܦܝܝ. لكي لا يعلموكم رجازاتهم التي مارسوها في عبادة آلهتهم، فتغروا وراءهم وتخطئوا إلى الرب إلهكم. ܪܒܐ ܨܦܝܝ. ܩܪܝ ܠܗ ܒܣܘܪܝܬ ܩܐܠܢ، please. ܐܚܟܝ ܡܢ ܡܕܝܢܬ̈ܐ ܕܐܢܝ ܛܝܦ̈ܐ ܡܪܝܐ ܐܠܗܘܟ ܒܝܗܒܐ ܝܠܗ ܐܠܘܟ ܝܪܬܘܬܐ، ܠܐ ܫܒܩܬ ܚܪܬܐ ܟܠ ܢܫܡܬܐ. ܐܝܢܐ ܡܥܒܕܐ ܥܒܕܬ ܠܗܘܢ ܚܪܡܐ، ܚܬܝ̈ܐ ܘܐܡܘܪ̈ܝܐ ܘܟܢܥܢܝ̈ܐ ܘܦܪ̈ܙܝܐ ܘܚܘܝ̈ܐ ܘܝܒܘܣܝ̈ܐ. ܟܡܐ ܛܝܦ̈ܐ ܝܢܐ؟ ܡܘܪܘܢ ܐܫܬܐ. ܣܒܒ ܐܫܬܐ ܝܠܗ number ܕܒܪܢܫܐ، ܕܒܪܝܬܐ، ܕܐܫܬܐ. ܠܐ؟ So ܐܢܐ ܐܫܬܐ ܒܚܙܝܐ ܝܘܚ ܩܕ، ܒܚܙܝܐ ܝܘܚ ܓܘܗ، ܡܢܝ ܝܘܚ ܒܚܙܝܐ ܓܘܗ؟ ܒܚܙܝܐ ܝܘܚ ܓܘܗ ܟܠܗ ܐܢܝ ܛܝܦ̈ܐ ܕܐܠܗܐ ܕܝܠܗ ܒܐܡܪܐ ܠܐ ܫܒܩܬ ܗܝܟ ܚܕ ܡܢܗ. ܠܐ ܝܠܗ؟ ܒܚܙܝܐ ܝܘܚ ܟܢܥܢܝ̈ܐ ܐܝܬܢ ܓܘܗ، ܦܪ̈ܙܝܐ ܘܚܘܝ̈ܐ ܘܝܒܘܣܝ̈ܐ. ܐܢܐ ܟܠܗ ܒܐܬܝܐ ܝܢܐ ܡܢ ܡܢܝ؟ ܡܢ ܚܡ. ܟܠܗ ܒܐܬܝܐ ܝܢܐ ܡܢ ܚܡ. So ܒܚܙܝܐ ܝܘܚ ܩܕ ܐܢܐ ܛܝܦ̈ܐ ܟܠܗ ܒܐܬܝܐ ܝܢܐ ܡܢ ܚܡ. ܪܒܐ ܨܦܝܝ. ܩܕ ܠܐ ܡܠܦܝ ܠܘܟܘܢ ܠܥܒܕܐ ܐܝܟ ܟܠܗ ܛܡܐܘܬܝܗܝ ܕܥܒܕ ܠܗܘܢ ܠܐܠܗܝܗܝ، ܘܚܛܝܬܘܢ ܥܠ ܡܪܝܐ ܐܠܗܘܟܘܢ. ܝܥܢܝ ܐܠܗܐ ܒܐܡܪܐ ܝܠܗ ܐܘܦ ܚܝܘܢ̈ܐ ܕܝܗܝ ܩܛܠܝܬܘܢ. ܐܘܦ ܚܝܘܢ̈ܐ ܕܝܗܝ ܝܢܐ ܛܡܐ. ܠܐ ܒܣ ܐܢܝ، ܐܝܢܐ ܐܘܦ ܚܝܘܢ̈ܐ ܩܛܠܝܬܘܢ. ܐܠܗܐ ܩܡܘܕܝ ܟܪܝܒ ܗܘܐ ܠܗ ܡܢ ܡܠܟܐ ܫܐܘܠ، ܡܢ ܣܘ؟ ܣܒܒ ܠܐ ܩܛܝܠܐ ܝܠܗ، ܡܠܟܗ ܩܡ ܫܩܠ ܠܗ، ܘܚܝܘܢ̈ܗ ܐܢ ܨܦܝܝ ܩܡ ܫܩܠ ܠܗ ܩܕ ܥܒܕ ܗܘܐ ܠܗ ܕܒܚܐ ܩܐ ܐܠܗܐ. ܐܠܗܐ ܟܪܝܒ ܠܗ. ܟܕ ܐܠܗܐ ܐܡܝܪܗ ܗܝܟ ܡܢܕܝ ܠܐ ܫܒܩ. ܙܐ ܪܒܐ ܐܢܫ̈ܐ ܟܐ ܚܫܒܝ ܩܕ ܓܘ ܕܗܘ ܟܬܒܐ ܥܬܝܩܐ ܐܝܬܢ ܪܒܐ ܕܡܐ، ܐܝܢܐ ܐܠܗܐ ܦܪܘܩܐ ܝܗܘܐ ܩܐ ܕܐܢ ܨܦܝܝ، ܩܕ ܠܐ ܢܦܠܝ ܗܘܘ ܓܘ ܕܐܗܐ ܕܐܢ ܚܪܒܐ، ܣܒܒ ܐܢ ܟܡܐ ܕܗܘܐ ܚܪܒܐ ܒܘܫ ܪܒܐ، ܐܢ ܨܦܝܝ ܒܬ ܛܠܩܝ ܗܘܘ. So ܐܠܗܐ ܚܡܘܝܐ ܝܗܘܐ ܩܐ ܐܢܫܐ، ܩܐ ܒܪܢܫܐ، ܐܝܢܐ ܒܪܢܫܐ ܠܐ ܝܗܘܐ ܦܪܡܘܝܐ. ܣܒܒ ܐܢܝ ܝܗܘܘ ܣܓܕܢ̈ܐ ܕܣܛܢܐ. ܐܢܝ ܟܠܗ ܝܗܘܘ ܣܓܕܢ̈ܐ ܕܣܛܢܐ. ܪܒܐ ܨܦܝܝ. So ܠܐܟܐ ܒܥܝܚ ܡܙܒܛܚ ܩܕ ܒܢܘܢ̈ܐ ܕܚܡ ܝܢܐ ܟܠܗ ܡܢ ܟܢܥܢ ܘܒܐܬܝܐ ܝܠܗ ܡܢ ܡܨܪܝܢ، ܘܡܢ ܕܗܘ ܐܚܪܢܐ ܟܠ ܚܕ ܒܐܬܝܐ ܝܢܐ ܐܢܝ ܕܝܢܐ ܒܚܒܛܐ ܓܘ ܐܘܕܠܐ ܕܝܢܐ ܒܢܘܢ̈ܐ ܕܚܡ، ܕܝܠܗ ܚܡ ܝܥܢܝ hot، ܝܥܢܝ warm، ܝܥܢܝ ܚܡ ܦܠܝܛܐ ܡܢ ܓܘ ܐܪܥܐ ܫܚܝܢܬܐ، ܝܢ ܚܒܝܛܐ. ܐܙܠܚ ܠGenesis 10، ܒܪܝܬܐ 10، 8 ܗܠ 12. ܡܢܝ ܒܩܪܝ ܠܗ ܩܐܠܢ؟ ܡܢܝ ܝܠܗ ܩܪܝܐ؟ ܩܪܝ. Genesis 10. Genesis 10. ܗܐ. ܡܢ 8 ܗܠ 12 ܩܪܬ ܠܗ، ܐܢܬ ܪܒܐ ܓܪܓܐ ܝܘܬ ܩܪܐ. ܩܪܝ. وكوش ولد نمرود، الذي ابتدأ يكون جبارا في الأرض، الذي كان جبار صيد أمام الرب، لذلك يقال كنمرود جبار صيد أمام الرب. وكان ابتداء مملكته بابل وأور وأكد وكلنة في أرض شنعار. من تلك الأرض خرج آشور وبني نينوى ورحوبوت وكالح ورسن بين نينوى وكالح، هي المدينة الكبيرة. That's it. ܩܪܝ ܠܗ ܒܣܘܪܝܬ ܩܐܠܢ. ܒܣܘܪܝܬ. ܩܪܝ. ܚܫ ܠܗܘܢ ܡܘܕܥܪܗ ܡܘܫܐ. ܠܐ، ܚܕܘܝܐ ܠܐ ܟܣ ܡܘܫܐ، ܡܘܫܐ ܗܠܐ ܠܐ ܝܠܗ ܐܬܝܐ. ܠܐ، ܠܐ ܝܠܗ ܐܝܐ. ܗܠܐ ܓܠܕܐ ܝܠܗ ܩܐ ܡܘܫܐ. ܠܐ ܝܠܗ ܒܪܝܬܐ. ܐܝܐ ܠܐ ܝܠܗ ܒܪܝܬܐ. ܗܠܐ ܩܐ ܡܘܫܐ ܪܒܐ ܓܠܕܐ ܝܠܗ. ܒܪܝܬܐ 10. ܝܠܗ ܦܬܐ ܕ7. ܦܬܐ ܕ7. ܦܬܐ ܕ7، ܙܐ number 7. ܕܠܝܐ ܩܪܝ ܠܗ ܒܒܝ، ܩܪܝ ܠܗ. ܘܟܘܫ ܡܘܠܕ ܠܗ ܠܢܡܪܘܕ، ܗܘ ܕܫܘܪܐ ܠܗ ܠܗܘܝܐ ܓܢܒܪܐ ܐܪܥܐ. ܗܘ ܕܗܘܐ ܠܗ ܓܢܒܪܐ ܕܨܝܕܐ، ܨܝܕܐ ܩܡ ܡܪܝܐ. ܣܒܒ ܐܗܐ ܦܝܫܐ ܝܠܗ ܐܡܝܪܬܐ، ܦܝܫܐ ܝܠܗ ܐܡܝܪܬܐ ܐܝܟ ܢܡܪܘܕ ܓܢܒܪܐ ܘܨܝܕܐ ܩܡ ܡܪܝܐ. ܩܪܝܐ ܠܗ ܚܕ 12. ܘܗܘܐ ܠܗ ܫܘܪܝܐ ܕܡܠܟܘܬܗ ܒܒܠ، ܘܐܪܚ ܘܐܟܕ، ܘܟܠܢܐ، ܐܪܥܐ ܕܣܢܥܪ. ܡܢ ܗܝ ܐܪܥܐ ܦܠܝܛ ܠܗ ܠܐܫܘܪ ܘܒܢܐ ܠܗ ܠܢܝܢܘܐ، ܘܪܚܒܘܬ ܡܕܝܢܬܐ، ܘܟܠܚ، ܘܪܣܢ ܒܝܠ ܢܝܢܘܐ ܘܒܝܠ ܟܠܚ، ܗܝ ܡܕܝܢܬܐ ܓܘܪܬܐ. ܪܒܐ ܨܦܝܝ. So، ܡܢ ܡܢܝ ܝܢܐ ܐܢܐ ܒܢܘܢ̈ܐ ܕܚܡ؟ So، ܒܢܘܢ̈ܐ ܕܚܡ، ܚܕ ܡܢܗ ܝܠܗ ܟܘܫ. So، ܡܢ ܟܘܫ ܒܐܬܝܐ ܝܢܐ، ܒܐܬܝܐ ܝܠܗ ܢܡܪܘܕ. ܘܢܡܪܘܕ، ܐܘܢ ܕܝܠܗ ܫܪܘܝܐ ܡܕܝܢܬܐ ܕܢܝܢܘܐ ܘܐܫܘܪ. So ܒܚܙܝܐ ܝܘܚ، ܠܐ، ܚܪܬܐ ܒܬ ܗܘܐ، ܗܠܐ ܠܐ ܝܠܗ ܗܘܝܬܐ ܒܒܠ. ܗܠܐ ܠܐ ܓܠܛܚ ܓܘܗ. ܒܒܠ ܐܝܬ ܠܗ ܚܕ ܡܥܢܝܐ ܐܚܪܢܐ، ܠܐ ܝܠܗ ܡܕܝܢܬܐ. ܚܪܬܐ ܫܘܚܠܦ ܠܗ ܫܡܐ. ܗܐ، ܓܘ ܚܪܬܐ ܫܚܠܘܦܐ ܝܠܗ ܡܢ ܬܡܐ. ܚܪܬܐ ܝܠܗ ܒܩܪܝܐ ܒܒܠ، ܒܬܪ ܕܝܠܗ ܒܠܒܘܠܐ ܠܫܢܐ ܓܘܗ. ܗܠܐ ܠܐ ܝܠܗ ܒܘܠܒܠܐ ܠܫܢܐ ܓܘܗ. ܐܝܢܐ ܐܚܟܝ ܡܘܕܝ ܒܥܝܚ ܦܪܡܝܚ ܩܕ ܟܘܫ ܝܠܗ ܚܕ ܡܢ ܒܢܘܢ̈ܐ ܕܚܡ. ܚܕ ܡܢ ܒܢܘܢ̈ܐ ܕܚܡ ܝܠܗ ܟܘܫ. ܐܝܢܐ ܐܢܐ ܩܡܘ ܒܥܝܢ ܡܚܙܝܢ ܐܝܐ ܩܐܠܘܟܘܢ ܩܕ ܚܙܝܬܘܢ ܘܦܪܡܝܬܘܢ ܟܠ ܢܣܠܐ ܡܐܝܟܐ ܝܠܗ ܒܐܬܝܐ. So ܡܢ ܟܘܫ ܕܝܢܐ ܒܢܘܢ̈ܐ ܕܚܡ ܒܐܬܝܐ ܝܠܗ ܢܡܪܘܕ ܓܢܒܪܐ. ܢܡܪܘܕ ܓܢܒܪܐ ܡܢ ܬܡܐ ܫܪܘܝܐ ܝܢܐ ܒܒܠܝ̈ܐ. ܡܢ ܬܡܐ ܫܪܘܝܐ ܝܠܗ ܡܕܝܢܬܐ ܕܢܝܢܘܐ، ܡܢ ܬܡܐ ܝܠܗ ܫܪܘܝܐ ܡܕܝܢܬܐ ܕܐܫܘܪ، ܘܒܚܙܝܐ ܝܘܚ ܐܢܐ ܡܕܝܢܬ̈ܐ ܕܝܠܗ ܒܢܝܘ، ܘܒܬ ܐܬܚ ܒܚܙܚ ܒܘܫ ܙܘܕܐ ܒܣܘ. ܫܡܫܐ. ܦܩܕ. ܐܢܐ ܚܠܨ، ܝܥܢܝ ܐܢܝ ܗܡܙܡܝ ܗܘܘ ܠܫܢܐ ܕܐܬܘܪ̈ܝܐ. ܐܝ. ܠܫܢܐ ܕܐܪܡܝܐ. ܐܝ. Thank you. ܐܙܠܚ ܠGenesis 10، 15 ܗܠ 20 ܝܐ ܒܩܪܚ ܠܗ ܐܝܐ ܓܗܐ. ܡܢܝ ܒܥܐ ܩܪܐ؟ ܦܩܕ، ܦܩܕ ܠܝܠܐ. 15 ܗܠ 20. ܟܢܥܢ ܡܘܠܕ ܠܗ ܨܝܕܘܢ ܒܘܟܪܗ ܠܚܝܬ، ܠܝܘܣܝܐ. ܠܝܘܣܝܐ، ܠܐܡܘܪܝܐ، ܠܓܪܓܘܫܝܐ، ܠܚܘܝܐ، ܠܥܪܩܝܐ ܘܣܝܢܝܐ، ܠܐܪܘܕܝܐ، ܘܣܡܪܝܐ ܘܚܡܬܝܐ. ܘܒܬܪ ܗܕܐ ܦܝܫ ܠܗܘܢ ܒܘܪܒܙܐ ܘܓܡܐ ܟܢܥܢܝܐ. ܗܘܐ ܠܗ ܕܚܘܒ ܟܢܥܢܝܐ ܡܢ ܨܝܕܘܢ. ܥܒܪܝܬܘܢ ܓܬ ܗܠ ܥܙܐ. ܥܒܪܝܬܘܢ ܣܕܘܡ ܥܡܘܪܐ. ܥܒܪܬܘܢ ܠܣܕܘܡ ܘܥܡܘܪܐ. ܣܕܘܡ ܘܥܡܘܪܐ. ܘܐܕܡܐ ܨܒܘܝܡ ܗܠ ܠܫܥ. ܐܢܐ ܝܢܐ ܒܢܘܢ̈ܐ ܕܚܡ، ܘܓܒܐ ܠܫܢ̈ܐ ܐܪ̈ܥܬܐ ܛܝܦ̈ܐ. So ܐܢܐ ܝܗܘܘ ܒܢܘܢ̈ܐ ܕܚܡ. So ܒܚܙܝܐ ܝܘܚ ܩܕ ܐܕܝܐ ܕܐܟܝ ܝܢܐ ܒܪܒܘܙܐ ܠܟܠܗ ܐܪ̈ܥܬܐ ܒܘܫ ܙܘܕܐ ܒܢܘܢ̈ܐ ܕܡܢܝ؟ ܕܚܡ. ܡܢ ܡܠܬ̈ܐ ܦܨܠܐ ܦܨܠܐ ܕܝܢܐ ܗܘܝܐ، ܟܠܗ ܐܢܝ ܒܘܫ ܙܘܕܐ ܕܝܘܚ ܒܚܙܝܐ ܩܕ ܕܟܢܥܢܝ̈ܐ ܝܢܐ ܐܢ ܒܘܫ ܪܒܐ، ܐܢܝ ܝܢܐ ܕܝܢܐ، ܡܐܟ ܕܐܡܪܚ، ܕܝܢܐ ܗܘܝܐ ܕܪܩܘܒܠ ܕܐܠܗܐ. ܐܝܟܐ ܚܝܐ ܗܘܐ ܒܒܐ ܐܒܪܗܡ؟ ܓܘ ܟܢܥܢ. ܡܐ ܝܚܒ ܝܢ ܐܝܟܐ ܚܝܐ ܠܗ؟ ܝܥܢܝ ܫܢ̈ܐ ܕܚܝ̈ܐ ܐܝܟܐ ܚܝܐ ܠܗ؟ ܠܐ، ܓܘ ܟܢܥܢ ܚܝܐ ܠܗ. ܩܡܘ؟ ܐܠܗܐ ܠܐ ܫܒܝܩ ܠܗ ܩܕ ܦܠܛ، ܐܡܝܪܗ ܐܢܐ ܒܬ ܐܡܪܢܘܟ ܐܝܟܐ ܐܙܠܬ، ܩܡ ܫܒܩ ܠܗ ܓܘ ܟܢܥܢܝ̈ܐ. ܚܙܝܡܘܢ ܗܡܫܐ ܚܙܝܬܘܢ ܚܕ ܐܢܫܐ ܨܦܝܝ، ܐܝܢܐ ܒܚܝܐ ܓܘ ܐܢܫ̈ܐ ܡܪܙܢܢ̈ܐ ܟܠܗ ܡܠܝܐ ܒܝܫܬܐ. ܙܐ ܟܢܥܢܝ̈ܐ ܝܗܘܘ ܟܠܗ ܕܪܩܘܒܠ ܕܐܠܗܐ. ܐܝܢܐ ܡܢܝ ܝܗܘܐ ܗܘ ܐܢܫܐ ܕܐܠܗܐ ܕܝܗܘܐ ܒܚܝܐ ܓܘܗ؟ ܝܗܘܐ ܐܒܪܗܡ. ܠܘܛ ܐܝܟܐ ܝܗܘܐ؟ ܣܕܘܡ ܘܥܡܘܪܐ. ܗܕܝܐ ܚܙܐ ܠܢ ܣܕܘܡ ܘܥܡܘܪܐ ܝܗܘܐ ܚܕ ܡܢ ܒܢܝ̈ ܚܡ ܕܝܢܐ ܒܚܝܐ ܓܘܗ. So ܡܘ ܒܚܙܝܐ؟ ܩܕ ܟܢܥܢܝ̈ܐ ܒܘܪܒܙܠܗܘܢ ܟܠ ܕܘܟܬܐ. ܘܡܘܕܝ ܗܘܐ ܠܗ ܓܘ ܣܕܘܡ ܘܥܡܘܪܐ؟ ܠܘܛ ܚܝܐ ܠܗ ܓܘܗ ܩܕ ܝܗܘܐ ܙܕܝܩܐ، ܒܚܝܐ ܓܘ ܦܝܦܠܓܐ ܕgays ܘlesbians. ܠܐ ܝܠܗ؟ ܐܝܘܐ ܓܘ ܣܕܘܡ ܘܥܡܘܪܐ، ܐܠܗܐ ܕܪܐ ܠܗ ܢܘܪܐ ܓܘܗ ܩܡ ܡܩܕ ܠܗ، ܠܐ ܝܠܗ؟ So ܡܘ ܒܚܙܝܐ؟ ܩܕ ܟܠ ܐܢܐ ܒܐܬܝܐ ܝܢܐ ܡܢ ܟܢܥܢ. ܩܡܘܕܝ ܝܢܐ ܒܐܬܝܐ ܡܢ ܟܢܥܢ؟ ܠܐܟܐ ܝܠܗ ܒܘܩܪܐ. ܩܪܚ ܠܗ ܓܘ Genesis 9، ܩܪܚ ܠܗ ܡܢ 20 ܗܠ 29. ܐܝܢܐ ܩܪܝܬ ܠܗ ܒܩܠܐ ܪܡܐ ܣܒܒ ܐܝܐ ܪܒܐ important. ܣܘܪܬ، ܩܪܝ ܒܝܬ فرنسي. Genesis 9 ܡܢ 20 ܗܠ 29. ܫܘܪܐ ܠܗ ܢܘܚ ܠܝܗܒܐ ܐܢܫܐ ܠܐܪܥܐ. ܢܨܒ ܠܗ ܟܪܡܐ، ܐܬܐ ܠܗ ܡܢ ܚܡܪܐ، ܘܫܬܐ ܠܗ، ܫܬܐ ܠܗ ܡܢ ܚܡܪܐ، ܪܘܐ ܠܗ، ܓܘܠܝܐ ܠܗ ܓܢܗ ܓܘ ܡܫܟܢܐ. ܓܘ ܡܫܟܢܐ. ܚܙܐ ܠܗ ܚܡ ܒܒܐ ܕܟܢܥܢ. So ܗܡܙܘܡܐ ܝܘܚ ܒܣ ܕܚܡ. ܚܡ ܒܒܐ ܕܡܢܝ ܝܠܗ ܒܐܡܪܐ؟ ܡܢ ܟܠܗ ܝܠ̈ܐ ܚܫ ܠܗ ܠܟܢܥܢ. ܠܐ ܚܫ ܠܗ ܠܚܕ ܐܚܪܢܐ. ܚܡ ܒܒܐ ܕܡܢܝ؟ ܟܢܥܢ. Okay. ܚܘܫ ܒܝ. ܫܘܠܚܝܘܬܐ ܕܒܒܗ، ܡܘܕܥ ܠܗ ܬܪܝ ܐܚܘܢܘ̈ܬܐ ܠܒܕܪ، ܘܫܩܠ ܠܗܘܢ ܟܡܗ ܝܦܐ ܠܦܘܬܐ، ܡܘܬܒ ܠܗܘܢ ܥܠܗ، ܥܠ ܪܘܫܗ. ܬܪܘܝ ܚܫ ܠܗܘܢ ܠܒܬܪܗ، ܘܟܘܣܐ ܠܗܘܢ ܫܠܝܚܘܬܐ ܕܒܒܗ، ܫܘܠܚܝܘܬܐ. ܦܬܐ ܠܒܕܪ، ܫܘܠܚܝܘܬܐ ܕܒܒܗ ܠܐ ܚܙܐ ܠܗܘܢ. ܬܪܝ، ܗܠ ܡܪܚ ܗܠ ܬܡܢ. ܘܬܪܝ، ܝܥܢܝ ܕܪܐ، ܝܥܢܝ ܨܘܠܠ ܠܗ. ܬܪܝ ܢܘܚ ܡܢ ܚܡܪܗ، ܝܕܥ ܠܗ ܡܢܕܝ ܕܥܒܝܕ ܠܗ ܐܠܗ ܒܪܘܢܗ ܙܥܘܪܐ ܘܐܡܝܪܗ: ܠܝܛܐ ܝܠܗ ܟܢܥܢ، ܪܓܐ ܕܪ̈ܓܘܬܐ ܗܘܐ ܠܐܚܘܢܘ̈ܬܐ ܘܐܡܝܪܗ: ܒܪܝܟܐ ܝܠܗ ܡܪܝܐ ܐܠܗܐ ܕܫܝܡ، ܗܘܐ ܟܢܥܢ ܪܓܐ ܐܠܗ، ܡܦܬܐ ܕܐܠܗܐ، ܡܦܬܐ ܕܐܠܗܐ ܝܦܬ، ܠܝܦܬ، ܘܫܪܐ ܡܫܟܢܐ ܫܝܡ، ܘܗܘܐ ܟܢܥܢ ܪܓܐ ܐܠܗ. ܚܙܐ ܠܗ ܢܘܚ، ܘܚܝܐ ܠܗ. ܚܝܐ ܠܗ ܢܘܚ ܒܬܪ ܛܘܦܢܐ 350 ܫܢ̈ܐ، ܗܘܐ ܠܗܘܢ ܟܠܗ ܝܘܡܢ̈ܐ ܕܢܘܚ 950 ܫܢ̈ܐ، ܫܢ̈ܐ ܘܡܝܬ ܠܗ. ܝܥܢܝ ܚܕ ܗܕܟ ܒܚܝܐ ܕܐܬ. 950. 950 ܫܢ̈ܐ ܛܪܘܣܐ ܓܡܐ. ܒܬ ܓܒܪ ܐܕܝܘܡ. ܚܙܝܡܘܢ. ܩܡܘܕܝ ܐܝܐ ܒܥܝܢ ܚܙܝܬܘܢ ܠܗ؟ ܣܒܒ ܡܢܝ ܚܙܝܐ ܠܗ ܒܐܡܪܐ ܫܘܠܚܝܘܬܐ؟ ܐܝܢܐ ܟܢܥܢ، ܠܐ؟ ܝܥܢܝ ܡܘ ܚܙܝܐ ܠܗ ܫܘܠܚܝܘܬܐ؟ ܝܥܢܝ ܒܚܫܒܐ ܝܬܘܢ ܕܚܙܝܐ ܠܗ ܫܘܠܚܝܘܬܐ، ܝܥܢܝ ܩܕ ܒܬ ܠܝܛ ܠܗ؟ ܠܐ. ܐܝܢܐ ܗܠܒܬ ܗܡܙܡܬܐ ܝܠܗ ܒܘܫ ܙܘܕܐ ܩܕ ܟܢܥܢ ܕܡܟ ܠܗ ܓܘ ܫܘܝܬܐ ܕܢܘܚ. ܝܥܢܝ ܗܡܙܡܬܐ ܝܠܗ ܒܘܫ ܙܘܕܐ ܟܢܥܢ ܕܡܟ ܠܗ ܓܘ ܫܘܝܬܐ ܕܢܘܚ ܥܡ ܒܟܬܐ ܕܢܘܚ. ܣܒܒ ܠܐ ܡܢܫܝܚ ܗܝܓܗ ܒܪܢܫܐ ܚܝܐ ܗܘܐ ܪܒܐ. So ܡܘܕܝ ܗܘܐ ܠܗ؟ ܩܡ ܠܝܛ ܠܗ. ܩܡ ܠܝܛ ܠܗ ܩܐ ܟܢܥܢ. ܘܐܡܝܪܗ ܒܬ ܗܘܬ ܪܓܐ. ܚܙܝܡܘܢ، ܝܠܗ ܚܕ ܡܢ ܒܢܘܢ̈ܐ ܕܚܡ. ܐܝܢܐ ܝܠܗ ܗܘ ܒܪܘܢܐ ܒܘܫ ܙܥܘܪܐ. ܝܠܗ ܗܘ ܐܚܪܝܐ. ܐܝܢܐ ܩܡ ܠܝܛ ܠܗ ܢܘܚ. ܐܝܢܐ ܐܢ ܒܢܘܢ̈ܐ ܐܚܪ̈ܢܐ ܒܐܡܪܐ ܫܩܝܠ ܠܗܘܢ ܟܕܪܐ ܘܚܫ ܠܗܘܢ ܟܘܣܝ ܠܗܘܢ ܩܐ ܒܒܗ. ܣܒܒ ܪܘܝܐ ܝܗܘܐ. ܩܡ ܟܣܐ ܠܗ. ܐܝܢܐ ܒܬܪ ܕܪܓܫ ܠܗ ܒܒܐ ܝܕܥ ܠܗ ܡܘܕܝ ܝܠܗ ܗܘܝܐ، ܕܐܟܝ ܝܕܥ ܠܗ ܡܘܕܝ ܝܠܗ ܗܘܝܐ ܒܬܪ ܕܪܓܫ ܠܗ. ܕܐܟܝ ܝܕܥ ܠܗ ܡܘܕܝ، ܕܐܟܝ ܝܕܥ ܠܗ ܚܕ ܐܢܫܐ ܛܠܝܐ، ܕܐܟܝ ܝܕܥ ܪܘܝܐ، ܚܕ ܕܢܐ ܗܘܐ ܐܬܝܐ ܚܙܝܘ، ܫܘܠܚܝܘܬܐ ܝܥܢܝ ܐܬܝܐ ܝܢܐ ܝܠ̈ܐ ܐܡܝܪܐ ܩܐܠܗ ܩܕ ܗܘ ܐܚܘܢܢ ܙܥܘܪܐ ܩܡ ܚܙܐ ܠܘܟ ܫܘܠܚܝܐ ܘܐܚܢܢ ܕܝܠܢ ܕܪܝ ܠܢ ܓܘܠܐ ܥܠܘܟ. ܗܝܓܗ مع ذلك، ܝܥܢܝ ܠܐ ܝܠܗ ܥܒܝܕܐ ܚܕ ܡܢܕܝ ܚܫ ܠܗ ܐܡܝܪܐ ܩܐ ܐܚܘܢܘ̈ܬܐ، ܐܚܘܢܘ̈ܬܐ ܩܡ ܕܪܐ ܠܗ ܓܘܠܐ. ܐܝܢܐ ܗܠܒܬ ܦܘܫܩܐ ܒܘܫ ܙܘܕܐ ܝܠܗ ܩܕ ܟܢܥܢ ܒܣܩܐ ܝܠܗ ܓܘ ܫܘܝܬܐ ܕܒܒܗ، ܩܐ ܡܕܐ ܝܠܗ ܗܘܝܐ ܐܘܐ ܡܢܕܝ ܩܕ ܒܠܝܛܐ ܝܠܗ ܡܪܬ ܝܠܗ ܒܝܕܥܝܐ ܒܒܗ ܒܕܐܘܐ ܡܢܕܝ. ܐܝܢܐ ܠܟܠܗ ܐܝܢ، ܗܝ ܠܘܛܝܬܐ ܕܟܢܥܢ ܕܩܡ ܠܝܛ ܠܗ ܢܘܚ، ܒܐܬܝܐ ܝܢܐ ܡܢܗ ܐܢ ܛܝܦ̈ܐ ܟܠܗ ܕܪܩܘܒܠ ܕܐܠܗܐ. ܦܠܛܐ ܝܢܐ ܡܢ ܟܢܥܢ، ܠܐ ܡܢ ܚܡ، ܓܪܓ ܫܪܐ. ܠܐ ܡܢ ܚܡ، ܐܝܢܐ ܡܢ ܟܢܥܢ. ܙܐ؟ ܚܕܟܡܐ ܗܘܚ ܨܠܝ ܠܗ. So ܡܢ ܟܢܥܢ ܦܠܛܐ ܝܢܐ. ܐܝܢܐ ܠܐܟܐ ܒܐܡܪܐ، فأبصر حام أبو كنعان. ܠܐ. ܠܐ، ܠܐ، ܠܐ ܬܕܟܪ. ܠܐ، ܠܐ. ܕܘܠܗ ܒܐܡܪܐ، فأبصر حام أبو كنعان عورة أبيه وأخبر أخويه خارجه. ܗܐ، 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 ܠܐ، ܕܘܣ، ܐܝܢ ܕܘܣ، ܕܘܣ، ܐܢܐ ܒܫܩܠܐ غلطة. ܐܝܢ ܚܡ ܝܠܗ ܥܒܕܐ ܗܘ ܡܢܕܝ، ܐܝܢܐ ܒܠܝܛܐ ܝܠܗ ܩܐ ܟܢܥܢ، ܠܐ؟ ܐܝܢܐ ܡܘܕܝ ܝܠܗ ܡܥܢܝܘܗ؟ ܣܒܒ ܟܢܥܢ ܥܒܕܐ ܝܠܗ ܚܕ ܡܢܕܝ، ܐܝܢ ܠܐ ܝܠܗ ܩܨܬ ܝܠܗ ܐܘ ܕܝܠܗ ܒܚܙܝܐ ܫܘܪܚܐ ܕܒܒܗ، ܐܝܢܐ ܟܢܥܢ ܥܒܕܐ ܝܠܗ ܚܕ ܡܢܕܝ ܚܪܒܐ، ܩܕ ܦܝܫܐ ܝܠܗ ܠܝܛܐ. ܩܐ ܡܘܕܝ ܠܐ ܠܝܛ ܠܗ ܩܐ ܕܒܢܘܢ̈ܐ ܐܚܪ̈ܢܐ؟ ܩܐ ܡܘ ܠܐ ܠܝܛ ܠܗ ܩܐ ܚܡ؟ ܐܢ ܝܠܗ ܚܡ ܥܒܝܕܐ ܗܘ ܡܢܕܝ، ܩܐ ܡܘܕܝ ܠܐ ܩܐ ܚܡ ܠܝܛ ܠܗ؟ ܐܝܢܐ ܠܝܛ ܠܗ ܩܐ ܟܢܥܢ ܒܓܢܗ. ܩܐ ܡܘ؟ ܣܒܒ ܟܢܥܢ ܥܒܝܕ ܠܗ ܒܝܫܬܐ. ܠܐ ܗܘܝܐ ܐܢ ܚܕ ܕܢܐ ܥܒܕ ܒܝܫܬܐ، ܕܐܙܠ ܐܘܦ ܠܝܛ ܠܗ ܩܐ ܕܗܘ ܐܚܪܢܐ. ܠܐ، ܠܐ ܗܘܝܐ. ܣܒܒ ܐܝܬ ܗܘܐ ܠܗ ܐܪܒܥܐ ܒܢܘܢ̈ܐ، ܠܐ ܝܠܗ؟ ܩܐ ܡܘܕܝ ܠܐ ܠܝܛ ܠܗ ܩܐ ܟܘܫ؟ ܩܐ ܡܘ ܠܐ ܠܝܛ ܠܗ ܩܐ ܡܨܪܝܢ؟ ܩܐ ܡܘ ܠܝܛ ܠܗ ܩܐ ܕܐܘܐ؟ ܙܐ؟ So، ܟܢܥܢ ܥܒܝܕ ܠܗ ܚܕ ܒܝܫܬܐ، ܐܝܡܢ ܕܝܗܘܐ ܫܘܠܚܝܐ ܢܘܚ. So، ܒܚܙܝܐ ܝܘܚ ܩܕ ܩܡ ܠܝܛ ܠܗ، ܗܝܓܗ ܡܢ ܟܢܥܢ ܦܠܛܐ ܝܢܐ ܐܢܝ ܛܝܦ̈ܐ ܒܝܫ̈ܐ. ܡܢ ܟܢܥܢ ܦܠܛܐ ܝܢܐ ܐܢܝ ܛܝܦ̈ܐ ܒܝܫ̈ܐ، ܣܒܒ ܓܘ ܟܢܥܢ ܐܝܬ ܗܘܐ ܒܝܫܬܐ ܒܓܢܗ. ܓܘ ܟܢܥܢ ܒܓܢܗ ܐܝܬ ܗܘܐ ܒܝܫܬܐ. So ܦܝܫܐ ܝܠܗ ܠܝܛܐ، ܗܝܓܗ ܡܢ ܬܡܐ ܒܐܬܝܐ ܝܢܐ ܟܢܥܢܝ̈ܐ، ܘܒܐܬܝܐ ܝܢܐ ܐܡܘܪ̈ܝܐ، ܘܒܐܬܝܐ ܝܢܐ ܚܬܝ̈ܐ ܘܚܙܝ̈ܐ، ܗܝܓܗ ܐܠܗܐ ܐܡܪܐ ܝܠܗ ܟܠܗ ܐܢܐ ܦܪܡܝܬܘܢ. ܣܒܒ ܟܠܗ ܗܪ ܡܢ ܕܗܘ ܒܪܙܪܥܐ ܝܢܐ. ܣܒܒ ܟܠܗ ܒܐܬܝܐ ܝܢܐ ܗܪ ܡܢ ܕܗܘ ܒܪܙܪܥܐ. I just want to understand, I don't know, correct me if I'm wrong, can you say that in English? Why did he curse Canaan? Because Canaan is the one that went into Noah's bed and slept with his wife. Oh. With Noah's wife. Wait, where does it say that? It doesn't say that. Oh. You have to read between the lines. Because out of all the sons of Ham, he was the only one that was cursed. You usually have to curse the older one, or you gotta curse the father, so all the sons will be cursed. ܐܝܢܐ no, he cursed only ܟܢܥܢ. ܩܡܘ؟ ܣܒܒ ܟܢܥܢ ܝܗܘܐ ܐܘܢ ܕܝܠܗ ܒܣܩܐ ܓܘ ܫܘܝܬܐ. ܦܩ. ܝܥܢܝ ܩܡܘ ܝܢܐ ܒܩܪܝܐ ܚܕ ܒܪܢܫܐ ܦܠܛܐ ܝܢܐ ܝܠ̈ܐ؟ ܩܡܘ ܝܢܐ ܒܩܪܝܐ ܐܢܐ آموريين ܘܐܢܐ كنعانيين ܘܐܢܐ ܐܚܪܢܐ ܐܝܡܢ ܕܐܙܠ ܚܕܟܡܐ ܡܢܗ ܝܗܘܐ ܒܫܡܢ̈ܐ ܕܒܒܘ̈ܬܗ ܘܚܕܟܡܐ ܡܢܗ ܝܗܘܐ ܒܫܡܢ̈ܐ ܕܐܪ̈ܥܬܗ، ܐܝܡܢ ܫܩܠܐ ܗܘܐ ܠܗ ܚܕ ܕܘܟܬܐ، ܐܝܢܐ ܒܘܫ ܙܘܕܐ ܝܗܘܐ ܒܫܡܢ̈ܐ ܕܒܪܢܫܐ. ܣܒܒ ܚܪܬܐ ܗܘܝܐ ܝܢܐ ܝܠ̈ܐ، ܝܢ ܟܠ ܚܕ ܗܘܝܐ ܝܠܗ ܒܫܡܐ ܕܗܘ ܐܢܫܐ ܡܬܘܝܐ ܠܗ ܗܝ ܐܪܥܐ. ܒܝܕܥܝܐ؟ ܗܕܝܐ ܐܚܢܢ مثلا ܩܐ ܛܘܦܣܐ ܡܘܬܒܐ ܠܗ ܫܡܐ ܕܐܪܥܐ ܐܫܘܪ. ܠܐ؟ ܐܢ ܦܠܝܛ ܠܗܘܢ ܬܡܐ ܗܘܐ ܠܗܘܢ ܐܫܘܪ̈ܝܐ. ܠܐ؟ ܝܢ ܢܝܢܘܐ، ܐܢ ܦܠܝܛ ܠܗܘܢ ܬܡܐ ܗܘܐ ܠܗܘܢ ܢܝܢܘܝ̈ܐ. ܠܐ ܝܠܗ ܗܕܟ؟ So ܗܕܟ ܝܗܘܐ. ܫܡܫܐ، ܒܩܕ ܐܚܢܝ ܝܘܚ beginners. How are we supposed to know something like that? Like reading between the lines. Well, reading between the lines ܝܠܗ ܒܪ ܡܛܘܝ. ܠܐ، ܠܐ ܡܘܪܣ. ܡܢܝ ܐܝܬ ܠܗ Lexus؟ ܡܪܡ ܠܗ ܐܝܕܗ. ܡܢܝ ܐܝܬ ܠܗ Lexus ܚܘܪܬܐ؟ ܐܢ ܚܙܐ ܠܘܟ ܟܢܥܢ ܡܚܬ ܠܗ ܒܛܢܡ. ܘܝ. So ܡܘܕܝ ܚܙܐ ܠܢ؟ ܚܙܐ ܠܢ ܠܐܟܐ ܩܕ ܟܢܥܢ ܚܛܐ ܠܗ ܘܦܝܫ ܠܗ ܠܝܛܐ. ܐܝܐ ܝܠܗ ܡܥܢܝܘܗ ܘܐܝܐ ܝܠܗ ܗܝ مختصر ܕܝܗ. ܣܒܒ ܓܪܓ ܥܓܒܬ ܩܐ ܡܘܕܝ ܢܘܚ ܒܛܠܝܐ ܕܘܙ ܩܐ ܟܢܥܢ ܘܩܐ ܡܘܕܝ ܝܢܐ ܒܐܡܪܐ ܚܡ ܘܟܢܥܢ. ܩܐ ܡܘܕܝ ܠܐ ܝܢܐ ܒܐܡܪܐ ܚܡ ܘܡܨܪܝܢ؟ ܩܐ ܡܘܕܝ ܠܐ ܝܢܐ ܒܐܡܪܐ ܚܡ ܘܟܘܫ؟ See? ܚܕ ܪܫܐ ܐܡܪܐ ܝܠܗ ܚܡ ܘܟܢܥܢ. ܠܐ. So ܚܡ ܚܙܝܐ ܠܗ ܫܘܪܚܝܘܬܐ ܕܒܒܗ، ܩܡܘ ܟܢܥܢ ܦܝܫܠܗ ܠܝܛܐ؟ See? So ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܐܝܬܢ ܓܘܗ ܚܕ ܡܢܕܝ ܛܘܫܝܐ، ܩܕ ܟܐ ܦܐܫ ܗܘܐ ܠܝܛܐ ܐܝܡܢ ܕܐܣܩ ܗܘܐ ܓܘ ܫܘܝܬܐ ܕܒܒܗ. ܪܒܐ ܨܦܝܝ. So ܗܕܝܐ ܒܥܝܚ ܝܕܥܚ ܐܘܐ ܟܢܥܢ ܡܘ ܝܠܗ ܡܥܢܝܐ. ܟܢܥܢ ܝܥܢܝ ܡܘܕܝ؟ ܟܢܥܢ ܝܥܢܝ traitor. Traitor ܝܥܢܝ ܡܘܕܝ؟ ܝܥܢܝ ܚܕ ܐܢܫܐ ܕܦܠܛ خاين، ܝܥܢܝ خاين. ܟܢܥܢ ܝܥܢܝ Canaanites ܒܐܬܝܐ ܝܢܐ ܡܢ Canaan، ܠܐ؟ So ܒܚܙܝܐ ܝܘܚ Canaan ܝܥܢܝ traitor. Traitor ܝܥܢܝ خاين، ܚܕ ܐܢܫܐ ܕܦܠܛ خاين ܝܐܡܪܝ ܠܗ traitor. The one that humbles and ܡܘܕܝ؟ And subdues. ܝܥܢܝ ܚܕ ܐܢܫܐ ܕܥܒܕ ܠܗ ܓܢܗ ܡܟܝܟܐ، ܐܝܢܐ ܚܪܬܐ ܡܟ ܓܢܗ ܝܢ غالب ܝܢ ܫܩܠ ܠܗ ܗܘ ܡܢܕܝ ܕܒܥܝ ܠܗ. So ܐܘܢ ܝܐܡܪܝ ܠܗ، ܝܥܢܝ defeat or conquer، ܝܥܢܝ ܥܒܕ conquer، ܚܕ ܡܢܕܝ ܫܩܠ ܠܗ، غالب ܠܗ. ܩܕܡܬܐ ܝܬܐ ܝܥܒܕ ܠܗ ܓܢܗ ܡܟܝܟܐ، ܘܚܪܬܐ ܐܝ ܓܢܗ ܟܐ ܫܩܠ ܠܗ ܗܘ ܡܢܕܝ ܕܒܥܝ ܠܗ. So ܠܐܟܐ ܝܠܗ traitor، ܚܕ ܐܢܫܐ ܕܦܠܛ خاين، ܗܘܝ ܠܘܟ ثقة ܒܝܗ، ܘܚܪܬܐ ܦܠܛ خاين ܥܠܘܟ. You trust them, but they turn on you. So ܐܝܬܢ ܪܒܐ ܡܢܗ. ܚܝܢܘܬܐ، traitor، خاين، ܚܕ ܐܢܫܐ ܕܦܠܛ خاين. ܟܢܥܢ ܝܠܗ خاين. ܚܒܪܐ ܕܟܢܥܢ ܝܥܢܝ خاين، ܟܢܥܢ ܝܥܢܝ خاين، ܝܥܢܝ traitor. ܐܚܢܢ ܒܛܥܘܚ ܒܬܪ ܫܡܢ̈ܐ، ܠܐ ܝܠܗ؟ ܐܚܟܝ ܒܥܝܢ ܡܥܒܪܢܘܟܘܢ ܓܘ history ܚܕܟܡܐ ܒܘܫ ܙܘܕܐ ܩܕ ܗܘܝܬܘܢ ܚܝܠܢ̈ܐ، ܩܕ ܝܕܥܝܬܘܢ ܡܐܝܟܐ ܝܠܗ ܐܬܝܐ ܐܘܐ ܘܡܐܝܟܐ ܝܠܗ ܐܬܝܐ ܐܘܐ ܒܪܢܫܐ. ܣܒܒ ܐܕܝܐ ܒܬ ܐܬܚ ܛܘܪ ܚܕܟܡܐ ܩܫܝܘܬܐ ܓܘܗ، ܩܕ ܒܘܫ ܦܪܡܝܚ. ܣܒܒ ܡܢ ܕܐܢܐ ܬܠܬܐ ܒܢܘܢ̈ܐ ܕܢܘܚ، ܪܒܐ ܡܢܕܝܢ̈ܐ ܒܬ ܚܙܚ. ܪܒܐ ܡܢܕܝܢ̈ܐ ܒܬ ܚܙܚ ܩܕ ܦܠܛܐ ܝܢܐ ܠܦܬܐ ܕܐܪܥܐ. ܪܒܐ ܨܦܝܝ. ܢܡܪܘܕ، ܗܘܡܙܡ ܠܢ ܒܣܗ، ܢܡܪܘܕ ܝܥܢܝ ܡܘܕܝ ܡܥܢܝܐ ܕܢܡܪܘܕ؟ ܝܥܢܝ rebellion. Rebellion، ܠܐ؟ ܢܡܪܘܕ، ܠܐ؟ ܝܥܢܝ ܒܬ ܣܘܪܬ ܡܘ ܝܠܗ ܥܒܕܐ؟ ܡܪܕܘܬܐ. ܝܐܡܪܚ ܠܗ ܡܪܕܘܬܐ. ܢܡܪܘܕ. ܠܐ ܡܪܕܘܬܐ، ܠܐ. ܡܪܕܘܬܐ. ܝܥܢܝ rebellion، ܝܥܢܝ ܡܬܩܝܡܐ ܕܪܩܘܒܠ ܕܐܠܗܐ. ܝܥܢܝ rebellion، ܝܥܢܝ ثوري. ܝܥܢܝ ܡܬܘܕ ثورة ܕܪܩܘܒܠ ܕܐܠܗܐ، rebellion. ܝܥܢܝ ܗܕܝܐ ܒܩܪܚ ܠܗ ܗܡ ܒܬ عربي ܩܕ ܦܪܡܝܚ ܠܗ، ܗܡ ܒܬ ܣܘܪܬ ܘܗܡ ܒܬ English ܩܕ ܚܕܟܡܐ ܒܘܫ ܦܪܡܝܚ ܠܗ ܪܒܐ ܨܦܝܝ. ܐܦ عربي ܐܡܪܝ مارد، ܝܥܢܝ ܡܘܕܝ ܫܡ. ܗܐ، ܝܐܡܪܝ ممرد، تمريد. So ܢܡܪܘܕ ܒܐܬܝܐ ܝܠܗ ܡܢ تمريد. ܡܢ متمرد. تمرد، تمرد. تمرد، ܠܐ، العربي ܕܝ ܚܝܠܢܬܐ. ܝܥܢܝ تمرد. ܝܥܢܝ ܡܪܕܘܬܐ، ܝܥܢܝ ܚܕ ܐܢܫܐ ܕܥܒܕ rebellion، rebellion. ܗܐ. So ܐܢܐ ܕܥܒܕܝ rebellion ܕܪܩܘܒܠ ܕܐܠܗܐ، ܝܥܢܝ ܚܒܪܐ ܕܢܡܪܘܕ ܡܢ ܕܗܘ ܡܢܕܝ ܝܠܗ ܒܐܬܝܐ. ܩܐ ܡܘܕܝ ܝܠܗ ܥܒܕܐ ܕܪܩܘܒܠܘܬܐ ܕܐܠܗܐ؟ ܣܒܒ ܐܘܢ ܝܠܗ ܒܢܝܐ ܗܘ Tower of Babel. ܐܝܢܐ ܡܘ ܒܬܪ ܕܝܠܗ ܗܘܝܐ ܠܫܢܐ ܕܒܪܢܫܐ ܚܕ ܘܟܠܗ ܚܕ، ܒܢܝܐ ܝܠܗ tower، ܠܐ، ܕܒܒܠ. ܘܚܪܬܐ ܡܘ ܝܠܗ ܗܘܝܐ؟ ܚܪܬܐ ܒܐܡܪܐ ܝܠܗ ܐܠܗܐ ܗܕܟܐ ܥܒܕ ܠܘܟܘܢ، ܗܕܟܐ ܚܫܒ ܠܘܟܘܢ ܒܠܒܘܟܘܢ ܒܝܫܬܐ. So ܐܠܗܐ ܠܐ ܗܘܐ ܠܗ ܪܙܝ ܘܐܡܝܪܗ ܗܐ ܡܨܠܚ ܒܠܒܠܚ ܠܫܢ̈ܐ ܓܘܗ. ܘܒܘܪܒܙ ܠܗ ܒܘܫ ܙܘܕܐ، ܗܝ ܥܕܢܬܐ ܒܘܪܒܙ ܠܗ ܟܠܗ ܐܢܫ̈ܐ. So ܒܚܙܝܐ ܝܘܚ ܩܕ ܐܝܢ ܐܬܐ ܠܗ ܗܝ ܡܪܕܘܬܐ، ܩܐ ܡܕܐ ܫܡܗ ܝܗܘܐ ܢܡܪܘܕ، ܝܥܢܝ ܡܪܕܘܬܐ. ܐܙܠܚ ܠ Genesis 11:4 ܗܠ 7، ܡܢܝ ܒܩܪܝ ܠܗ ܩܐܠܢ؟ Genesis 11:4 ܗܠ 7. ܡܐ ܝܠܗ ܒܩܪܝܐ؟ Then they said, "Come, let us build ourselves a city with a tower that reaches to the heavens, so that we might make a name for ourselves and not be scattered over the face of the whole earth." ܝܠܗ ܩܪܝܐ ܗܠ 7. But the Lord came down to see the city and the tower that the men were building. The Lord said, "If as one people speaking the same language they have begun to do this, then nothing they plan to do will be impossible for them. Come, let us go down and confuse their language so they will not understand each other." So ܐܝܐ ܝܗܘܐ ܗܝ rebellion. ܩܪܝ ܠܗ ܩܐܠܢ ܒܣܘܪܬ ܚܕܐ ܓܗܐ. ܗܘܐ ܠܗ ܒܩܪܝܐ ܕܠܬ. ܡܐ ܝܠܗ ܒܩܪܝܐ؟ ܘܐܡܝܪܗܘܢ: ܬܝܡܘܢ ܒܢܚ ܩܬܢ ܡܕܝܢܬܐ ܘܒܘܪܓܐ، ܘܪܫܗ ܒܫܡܝܐ، ܘܥܒܕܚ ܠܢ ܫܡܐ، ܠܐ ܗܘܐ ܦܝܫܚ ܒܘܪܒܙܐ ܥܠ ܦܬܐ ܕܟܠܗ ܐܪܥܐ. ܘܨܠܐ ܠܗ ܡܪܝܐ ܠܚܙܝܐ ܠܡܕܝܢܬܐ ܘܒܘܪܓܐ ܕܒܢܐ ܠܗܘܢ ܒܢܝ̈ܢܫܐ. ܘܐܡܝܪܗ ܡܪܝܐ: ܗܐ ܛܝܦܐ ܚܕ ܘܠܫܢܐ ܚܕ ܠܟܠܗ، ܘܐܗܐ ܝܠܗ ܫܪܝܬܝܗܝ ܠܥܒܕܐ، ܘܐܕܝܐ ܠܐ ܦܐܫ ܡܘܟܠܝܐ ܡܢܝܗܝ ܟܠ ܚܫܒ ܠܗܘܢ ܠܥܒܕܐ. ܬܝܡܘܢ ܨܠܚ ܘܒܠܒܠܚ ܬܡܐ ܠܫܢܝܗܝ، ܠܐ ܫܡܥܝ ܐܢܫ̈ܐ ܠܫܢܐ ܕܚܒܪܗ. So ܡܘ ܥܒܕ ܠܗܘܢ؟ ܥܒܕ ܠܗܘܢ rebellion ܕܪܩܘܒܠ ܕܐܠܗܐ. ܝܥܢܝ ܩܝܡ ܠܗܘܢ ܕܪܩܘܒܠ ܕܐܠܗܐ. ܠܐ ܝܗܘܐ ܒܢܝܐ ܗܘ ܒܘܪܓܐ ܩܐ ܚܩܪܐ ܕܐܠܗܐ. ܒܢܝܐ ܝܗܘܐ ܩܕ ܡܦܠܚܝ ܗܘܘ ܠܗ ܕܪܩܘܒܠ ܕܪܙܝܐ ܕܐܠܗܐ. So ܐܠܗܐ ܐܡܝܪܗ ܦܘܪܡܝ ܠܝ ܚܘܫܒܘܟܘܢ ܒܝܫܬܐ ܝܗܘܐ، ܘܗܕܟܐ ܝܗܘܐ، ܐܝܐ ܝܗܘܐ ܕܩܡ ܥܒܕܢ ܗܘ ܚܕ. ܒܬܚܪܐ ܝܬܘܢ ܗܘܡܙܡ ܠܢ ܒܣ ܕadministration، ܡܕܒܪܢܘܬܐ، ܡܢ ܐܕܡ ܘܗܠ ܡܫܝܚܐ. ܚܙܐ ܠܢ ܩܕ ܥܕܢܐ ܕܐܕܡ ܝܗܘܐ ܡܘܕܝ؟ ܝܗܘܐ ܗܝ innocence ܕܝܗ، ܕܝܗܘܐ ܒܚܝܐ ܓܘ ܓܢܬܐ، ܝܗܘܐ ܡܕܒܪܢܘܬܐ ܐܠܗܝܬܐ، administration ܕܐܠܗܐ ܝܗܒܐ ܠܗ ܩܐ ܒܪܢܫܐ. ܚܪܬܐ ܒܬܪ ܕܐܕܡ ܩܡ ܛܪܕ ܠܗ، ܡܢ ܐܕܡ ܗܠ ܢܘܚ ܡܘܕܝ ܗܘܐ ܠܗ؟ ܗܘܐ ܠܗ ܐܢܝܬ، ܝܠܗ conscience. ܐܡܝܪܢ ܡܘܕܝ ܝܠܗ conscience؟ ܝܥܢܝ conscience. ܚܒܪܐ ܕconscience ܐܢ ܟܬܒܬ ܠܗ ܒܟܬܒܬ conscience. ܝܥܢܝ ܡܘܕܝ؟ ܝܥܢܝ opposite ܕscience. ܝܥܢܝ it doesn't agree with science. It doesn't fit with science. ܝܥܢܝ conscience ܝܠܗ ܚܕ ܡܢܕܝ ܪܘܚܢܝܐ. ܠܐ ܝܠܗ ܚܕ ܡܢܕܝ ܩܕ ܡܨܬ ܬܪܨܬ ܠܗ. So ܒܪܢܫܐ ܐܚܝܠܗ ܒܬ conscience ܡܢ ܐܕܡ ܗܠ ܢܘܚ. ܐܝܐ ܝܗܘܐ administration ܕܬܪܝ. ܐܝܐ ܝܗܘܐ administration ܕܬܠܬܐ. ܡܘܕܝ ܝܗܘܐ؟ ܒܪܢܫܐ ܥܒܕ ܠܗ governing ܓܢܗ ܒܓܢܗ. ܐܠܗܐ ܐܡܝܪܗ ܠܫܢܐ ܚܕ، ܒܪܢܫܐ ܚܕ، you govern yourself. ܓܢܘܟ ܐܢܬ ܡܣܡܬ ܒܠܐ ܠܓܢܘܟ. You don't need your conscience to tell you anymore. You govern yourself, okay? So ܡܘ ܗܘܐ ܠܗ؟ ܐܝܡܢ ܒܪܢܫܐ ܥܒܕ ܠܗ govern ܓܢܗ ܩܐ ܓܢܗ، ܩܝܡ ܠܗ ܕܪܩܘܒܠ ܕܐܠܗܐ، ܒܢܐ ܠܗ ܒܘܪܓܐ. ܩܡܘ ܒܢܐ ܠܗ ܒܘܪܓܐ ܪܡܐ؟ ܠܥܠ ܡܢ ܫܡܝܐ. ܣܒܒ ܝܕܥ ܗܘܐ ܡܢ ܩܕܡ ܗܕܟ ܗܘܝܐ ܗܘܐ ܛܘܦܢܐ، so ܐܡܝܪܗ ܐܢ ܚܕܐ ܓܗܐ ܐܚܪܬܐ ܐܠܗܐ ܕܪܐ ܠܗ ܡܝܐ ܠܐܪܥܐ، ܐܚܢܢ ܒܬ ܐܣܩܚ ܠܥܠ ܡܢ ܫܡܝܐ. ܝܢ ܡܨܚ ܡܛܚ ܠܟܘܟܒ̈ܐ ܘܣܓܕܚ ܠܟܘܟܒ̈ܐ. So ܚܕܟܡܐ ܬܚܡܢܝܬ̈ܐ ܗܕܟ ܝܗܘܐ. So ܩܐ ܒܘܬ ܗܕܟ ܐܠܗܐ ܟܪܒ ܠܗ ܡܢܗ. ܐܝܢܐ ܡܘ؟ ܐܠܗܐ ܝܗܒܐ ܗܘܐ وعد ܩܐ ܕܝܢ، ܝܗܒܐ ܗܘܐ ܩܐ ܫܬܝ ܡܪܢ، ܝܗܒܐ ܗܘܐ ܡܘܕܝ؟ ܝܗܒܐ ܗܘܐ ܡܘܕܝ؟ ܩܐ ܡܘܕܝ ܗܘܐ وعد؟ ܩܕ ܐܚܪܢܐ ܠܐ ܚܪܩ ܠܗ ܐܠܗܐ ܐܪܥܐ. ܡܘ ܩܡ ܝܗܒܠ ܠܢ؟ ܩܐ ܫܬܝ ܡܪܢ. Rainbow. ܩܡܘ ܩܡ ܝܗܒܠ ܠܗ rainbow ܩܐܠܢ؟ ܐܡܝܪܗ ܐܘܐ ܝܠܗ covenant ܒܝܠܝ ܘܒܝܠܘܟܘܢ that I will not flood the earth again. ܠܐ؟ So ܐܝܢܐ ܒܪܢܫܐ ܡܘ ܐܡܝܪܗ؟ ܐܡܝܪܗ ܠܐ، ܐܢܐ ܩܝܡ ܒܢܝ ܒܘܪܓܐ ܩܕ ܐܢ ܥܒܝܕܐ ܠܗ flood. ܝܥܢܝ ܐܠܗܐ ܐܢ ܕܪܗ ܡܢ ܚܒܪܗ، ܐܠܗܐ ܠܐ ܕܪ ܡܢ ܚܒܪܗ. So ܩܐ ܒܘܬ ܗܕܟ ܐܠܗܐ ܟܪܒ ܠܗ ܡܢܗ. So ܗܘܐ ܠܗ rebellion، ܐܝܡܢ ܕܝܗܘܐ administration ܕgovernment، ܡܢܝ ܐܬܐ ܠܢ ܒܬܪ ܗܕܟ؟ ܐܬܐ ܠܗ ܐܒܪܗܡ ܬܐ ܐܬܐ، ܗܘ ܒܬ ܥܒܕ new covenant، ܘܗܝ covenant ܗܘܝܐ between man and God، ܘܗܘ ܝܠܗ ܗܘ administration ܐܚܪܢܐ. Administration ܗܘܝܐ covenant between man and God. ܘܚܪܬܐ ܐܠܗܐ ܒܬ ܦܪܫ ܛܝܦܐ ܩܐ ܓܢܗ، ܐܘ ܡܢ ܐܒܪܗܡ، ܕܝܢܐ ܥܒܪܝܐ، ܡܘܕܝ ܒܬ ܗܘܐ؟ ܒܬ ܐܬܝ administration ܐܚܪܬܐ، ܦܪܩ ܗܘ وعد، ܦܪܩ ܗܝ covenant between God and man، ܐܝܡܢ ܕܗܘܝ ܐܢܝ ܦܪܬܘܠܐ ܡܪܙܢܢܐ ܕܗܘ ܡܘܓܐ، ܥܕܢܐ ܕܡܘܫܐ، ܕܗܘܝ ܒܣܓܕܐ ܠܕܗܘ ܡܘܓܐ ܕܕܗܒܐ، ܗܘ ܬܘܪܐ ܕܕܗܒܐ، ܕܝܢܐ ܛܘܪܣܐ ܡܢ ܕܗܒܐ، ܗܘ، ܡܘ ܝܠܗ ܫܡܗ، ܗܘ calf ܕgold، ܕܩܡ ܛܪܣܐ ܠܗ، ܬܡܐ ܦܪܩ ܠܗ covenant between man and God. No more, no more the chosen people. ܦܪܩܐ ܝܠܗ ܬܡܐ، ܒܚܫܐ. ܒܐܬܝܐ ܝܠܗ covenant ܕܡܘܕܝ؟ ܡܬܘܝܐ ܝܠܗ ܕܗܘܝܐ ܝܠܗ ܩܫܝܘܬܐ، ܗܘܝܐ ܝܠܗ ܚܝܠܢܬܐ، ܡܬܘܝܐ ܝܠܗ law، law. ܗܘܝܐ ܝܠܗ administration of law. ܦܪܩܐ ܝܠܗ covenant، ܗܘܝܐ ܝܠܗ administration of law. ܝܗܒܠ ܠܗ laws، ܩܕ ܚܝܝ ܒܬ laws. ܩܡܘ؟ ܣܒܒ ܫܡܛ ܠܗܘܢ ܠܚܒܪܐ ܕܐܠܗܐ. ܗܘ covenant ܒܝܠ ܐܠܗܐ ܘܒܪܢܫܐ ܫܡܛ ܠܗܘܢ. ܚܪܬܐ ܒܐܬܝܐ ܝܠܗ ܒܬܪ law، administration ܐܚܪܬܐ ܡܘܕܝ ܝܗܘܐ؟ ܝܗܘܐ grace. ܠܐ؟ Grace ܕܡܫܝܚܐ، ܫܦܩܬ. ܫܦܩܬ ܕܡܪܢ. ܘܚܪܬܐ ܒܬ ܐܬܝܐ administration ܐܚܪܝܬܐ ܝܠܗ ܡܠܟܘܬܐ ܥܡ ܡܪܢ ܝܫܘܥ ܡܫܝܚܐ. So ܝܢܐ ܫܒܥܐ administration، ܡܢ ܥܕܢܐ ܕܐܕܡ ܘܗܠ ܐܬܝܬܐ ܕܡܪܢ. ܡܢ ܥܕܢܐ ܕܐܕܡ ܘܗܠ ܐܬܝܬܐ ܕܡܪܢ ܕܬܪܝ، ܐܝܢܐ seven administration ܘܐܠܗܐ ܟܐ ܚܬܡ ܠܗ ܟܠ ܡܢܕܝ ܒܬܫܒܥܐ، ܠܐ؟ So ܡܘܕܝ ܒܚܙܝܐ ܝܘܚ rebellion، ܐܡܪܢ ܝܥܢܝ ܡܘܕܝ rebellion، ܡܪܕܘܬܐ، ܝܢ ܡܘܕܝ ܝܠܗ ܡܥܢܝܐ ܕܢܡܪܘܕ، ܝܥܢܝ ܝܠܗ ܡܪܘܕܐ، ܡܪܘܕܐ. ܐܝܟܐ ܒܩܪܚ ܠܗ؟ ܓܘ Second Thessalonians 2:3. ܐܝܐ ܬܪܝ ܡܬܝܬܘܢ ܠܗ ܬܡܐ، ܝܠܗ Second Thessalonians، ܝܥܢܝ ܬܣܠܘܢܝܩܝ̈ܐ ܕܬܪܝ، ܩܪܝ ܠܗ. Let no man deceive you by any means, for that day shall not come unless it is preceded by rebellion. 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 And the man of sin be revealed as the son of perdition. ܪܒܐ ܨܦܝܝ. So ܒܐܡܪܐ ܝܠܗ ܗܠ ܕܗܘ ܝܘܡܐ ܕܐܬܐ ܕrebellion، ܚܪܬܐ ܒܬ ܦܐܫ ܓܠܝܐ ܩܐ ܕܝܢ ܡܢܝ؟ ܒܪܘܢܐ ܕܐܒܕܢܐ. ܩܪܝ ܠܗ ܩܐܠܢ ܒܣܘܪܝܬ. ܕܠܝܐ، ܩܪܝ ܠܗ ܩܐܠܟ، ܪܡܐ ܝܠܗ. ܠܐ ܓܠܕܐ ܦܝܫܝܬܘܢ ܫܝܫܐ ܒܪܥܝܢܘܟܘܢ، ܘܠܐ ܫܓܝܫ̈ܐ ܒܝܕ ܪܘܚܐ ܝܢ ܒܗܡܙܡܢ ܝܢ ܒܐܓܪܬܐ. ܐܝܟ ܕܐܢ ܦܝܫܬܐ ܝܠܗ ܟܬܝܒܬܐ ܒܝܢ ܒܐܡܪܐ: ܝܘܡܐ ܕܡܪܢ ܐܬܝܐ ܝܠܗ ܘܥܒܝܪܐ، ܐܘܦ ܚܕ ܠܐ ܡܦܠܛ ܠܘܟܘܢ ܗܝܟ ܐܘܪܚܐ، ܣܒܒ ܗܘ ܝܘܡܐ ܠܐ ܐܬܐ ܐܢ ܩܕܡܬܐ، ܩܕܡܝܬܐ، ܩܕܡܝܬܐ. ܩܕܡܝܬܐ ܠܐ ܐܬܝܐ ܡܪܕܘܬܐ ܘܦܐܫ ܓܠܝܐ ܒܪܢܫܐ ܕܚܛܝܬܐ، ܒܪܘܢܐ ܕܐܒܕܢܐ. ܪܒܐ ܨܦܝܝ. So ܓܪܓ ܩܕܡܬܐ ܐܬܝܐ ܡܪܕܘܬܐ، rebellion، ܠܐ؟ ܚܕ ܐܢܐ ܩܪܝ ܠܗ ܩܐܠܢ ܒܥܪܒܝ. ܬܘܟܐ ܝܠܗ ܒܩܪܝܐ ܝܐ ܚܬܐ. ܩܪܝ ܒܬܝ، ܩܪܝ. لا تدعوا أحدا يخدعكم بأي وسيلة، فإن ذلك اليوم لا يأتي دون أن يسبقه انتشار العصيان وظهور الإنسان المتمرد ابن الهلاك. So ܝܠܗ متمرد. ܝܥܢܝ، so ܚܒܪܐ ܕܢܡܪܘܕ ܒܐܬܝܐ ܝܠܗ ܡܢ ܕܗܝ ܡܪܕܘܬܐ، ܡܢ ܕܗܘ تمرد. So ܒܚܙܝܐ ܝܘܚ ܩܕ ܒܐܬܝܐ ܝܠܗ ܗܝ rebellion. So ܡܥܢܝܐ ܕܢܡܪܘܕ ܝܠܗ rebellion. ܝܥܢܝ ܡܪܕܘܬܐ ܝܢ تمرد. ܒܚܙܝܐ ܝܘܚ ܩܕ ܡܢ ܬܡܐ ܫܪܘܝܐ ܝܠܗ ܗܝ rebellion، ܝܠܗ ܒܟܠܝܐ ܕܪܩܘܒܠ ܕܐܠܗܐ. ܩܐ ܡܕܐ؟ ܒܪܒܘܙܐ ܝܢܐ ܠܫܢ̈ܐ، ܗܘܝܐ ܝܢܐ ܒܒܠ، ܝܥܢܝ ܡܘ؟ ܝܥܢܝ blabbing. ܝܥܢܝ blabbing. ܐܢܫ̈ܐ ܫܘܪܐ ܠܗܘܢ ܥܒܕܐ blab، ܫܘܪܐ ܠܗܘܢ ܠܐ ܦܪܡܘܝܐ ܐܘܕܠܐ. ܟܠ ܚܕ ܫܘܪܐ ܠܗ ܗܡܙܘܡܐ ܚܕ ܠܫܢܐ، so ܡܘ ܥܒܕ ܠܗܘܢ؟ ܒܘܪܒܙ ܠܗܘܢ ܡܘܕܠܐ. ܐܝܢܐ ܐܝܡܢ ܐܠܗܐ ܓܘܡܥ ܠܗ ܚܕܐ ܓܗܐ ܐܚܪܬܐ ܠܐܘܕܠܐ ܐܢܫ̈ܐ ܒܝܬ ܠܫܢܐ؟ ܝܘܡܐ ܕܦܢܛܩܘܣܛܐ، Pentecost. ܩܡܘ؟ ܣܒܒ ܬܝܒ ܠܗ ܠܫܢܐ ܕܐܢܫ̈ܐ ܪܘܚܐ ܕܩܘܕܫܐ، ܫܘܪܐ ܠܗܘܢ ܗܡܙܘܡܐ، ܐܝܢܐ ܡܘ؟ ܫܘܪܐ ܠܗܘܢ ܦܪܡܘܝܐ ܐܘܕܠܐ. Opposite of the rebellion. ܚܙܐ ܠܘܟ؟ ܬܡܐ ܝܗܘܐ rebellion. ܬܡܐ ܒܝܬ ܠܫܢ̈ܐ، ܐܦܢ ܕܝܗܘܐ ܗܡܙܘܡܐ different ܠܫܢ̈ܐ. ܐܝܢܐ ܒܐܬܝܐ ܝܗܘܐ ܠܢܬܐ ܕܗܘ ܐܢܫܐ ܟܠ ܚܕ ܗܘ ܠܫܢܐ ܕܦܪܡܝ ܠܗ. ܝܥܢܝ ܐܢܐ ܗܡܙܘܡܐ ܝܘܢ ܣܘܪܝܬ، ܐܝܢܐ ܟܝܢܝܐ ܦܪܡܘܝܐ ܝܗܘܐ. ܥܪܒܝܐ ܦܪܡܘܝܐ ܝܗܘܐ. ܟܠ ܚܕ ܦܪܡܘܝܐ ܝܗܘܐ ܠܫܢܐ ܒܐܬܝܐ ܝܗܘܐ ܠܢܬܐ، ܩܡܘ؟ ܣܒܒ ܝܗܘܐ ܒܚܝܠܐ ܕܪܘܚܐ ܕܩܘܕܫܐ. ܚܙܝ؟ ܐܝܢܐ ܐܘܐ ܐܚܪܢܐ ܕܝܗܘܐ rebellion ܕܪܩܘܒܠ ܕܐܠܗܐ ܠܫܢ̈ܐ ܒܘܪܒܙ ܠܗܘܢ. ܐܘܐ ܐܚܪܢܐ ܠܫܢ̈ܐ ܩܡ ܓܡܥ ܠܗܘܢ ܐܢܫ̈ܐ ܠܐܘܕܠܐ، 3000 ܓܢܬ̈ܐ ܡܘܫܡܥ ܠܗܘܢ ܠܫܡܥܘܢ ܟܐܦܐ، ܕܗܘܡܙܡ ܠܗ، ܘܡܘܕܝ؟ ܟܠܗ ܩܘܒܠ ܠܗܘܢ ܡܥܡܘܕܝܬܐ. ܟܕ ܐܘܢ ܗܡܙܘܡܐ ܒܠܫܢܐ ܕܥܒܪܝܐ، ܘܐܢܝ ܟܠܗ ܡܢ ܛܝܦ̈ܐ ܦܪ̈ܝܫܐ ܦܪ̈ܝܫܐ ܒܐܬܝܐ ܝܗܘܐ ܘܦܪܡܘܝܐ ܝܗܘܐ ܩܕ ܝܗܘܐ ܚܝܠܐ ܕܪܘܚܐ ܕܩܘܕܫܐ ܓܘ ܕܐܢܐ ܐܢܫ̈ܐ ܕܝܗܘܐ ܗܡܙܘܡܐ. So ܐܠܗܐ ܩܡ ܚܬܡ ܠܗ ܣܬܡܦܐ ܕܝܗ، seal ܕܝܗ، ܩܕ ܚܕܐ ܓܗܐ ܐܚܪܬܐ ܩܡ ܡܕܥܪ ܠܗ ܐܘܐ ܝܘܡܐ، ܚܕܐ ܓܗܐ ܐܚܪܬܐ ܡܘܕܥܪܐ ܠܗ ܐܢܫ̈ܐ ܠܐܘܕܠܐ ܒܝܬ ܠܫܢ̈ܐ ܦܪ̈ܝܫܐ، ܩܕ ܠܫܢ̈ܐ ܒܬ ܓܡܥܝ ܐܢܫ̈ܐ، ܠܐ ܗܘܝܐ ܒܪܒܙܝ ܐܢܫ̈ܐ ܡܢ ܐܘܕܠܐ، ܣܒܒ ܝܠܗ ܚܝܠܐ ܕܐܠܗܐ، ܠܫܢܐ ܐܠܗܐ ܝܠܗ. ܪܒܐ ܨܦܝܝ. So ܦܘܪܡܝ ܠܢ ܢܡܪܘܕ ܝܥܢܝ ܡܘܕܝ، ܘܦܘܪܡܝ ܠܢ ܐܢܐ ܟܠܗ ܝܗܘܐ ܒܢܘܢ̈ܐ ܕܡܢܝ؟ ܒܢܘܢ̈ܐ ܕܚܡ، ܠܐ ܕܘܙ ܝܬ ܗܘܐ ܩܕܡܝܬܐ. ܒܢܘܢ̈ܐ ܕܚܡ، ܝܥܢܝ ܚܒܝܛܐ. ܠܐ؟ ܐܝܢܐ ܗܕܝܐ ܐܚܢܢ ܚܙܐ ܠܢ ܗܘ ܩܕܡܝܐ ܡܢܝ ܝܗܘܐ؟ ܫܝܡ. ܡܢ ܫܝܡ ܡܢܝ ܐܬܐ ܠܗ؟ ܡܢ ܫܝܡ، ܡܢ ܫܝܡ. ܥܒܪܝܐ. ܥܒܪܝܐ ܐܬܐ ܠܗܘܢ ܡܢ ܫܝܡ. ܡܢ ܚܡ ܐܬܐ ܠܗܘܢ ܚܒܝܛܐ. ܣܒܒ ܚܡ ܝܗܘܐ. ܠܐ؟ ܟܠܗ ܐܬܐ ܠܗܘܢ ܡܢ ܚܡ. ܗܕܝܐ ܒܬ ܐܬܚ ܚܙܚ ܡܢ ܝܦܬ. ܡܢ ܝܦܬ. ܝܦܬ ܝܥܢܝ ܡܘܕܝ؟ ܝܥܢܝ ܦܬܝܘܬܐ، ܝܥܢܝ enlarge. Enlarge. ܝܦܬ. ܡܘܕܝ ܝܠܗ ܒܝܬ ܥܪܒܝ ܝܦܬ؟ ܠܐ، ܠܐ، ܫܡܐ ܕܝܦܬ ܡܘܕܝ ܝܢܐ ܒܐܡܪܐ ܒܝܬ ܥܪܒܝ؟ ܗܪ ܝܦܬ؟ ܗܪ ܝܦܬ ܝܠܗ؟ ܗܪ ܝܦܬ. ܗܐ. So ܝܦܬ ܝܥܢܝ ܚܕ ܡܢܕܝ enlarge، ܚܕ ܡܢܕܝ ܓܪܘܣܬ ܠܗ، ܚܕ ܡܢܕܝ ܦܬܝܐ. ܚܕ ܡܢܕܝ ܦܬܝܐ، ܦܬܝܐ. ܚܕ ܡܢܕܝ ܦܬܝܐ. ܝܥܢܝ ܡܐܟ ܐܢܘܪ، ܝܥܢܝ ܠܐ ܝܠܗ. Okay. So ܡܪܐ ܡܢܝ ܝܗܘܐ ܝܦܬ؟ ܡܪܐ he is the ancestor of the peoples of ܡܘܕܝ؟ Europe ܘNorthern Asia. ܡܢܝ ܝܢܐ Northern Asia؟ ܡܢܝ ܐܝܬܠܢ ܓܘ Northern؟ ܗܠܒܬ ܐܝܬܠܢ Northern ܘܐܝܬܠܢ Northeast Asia، ܠܐ؟ ܐܝܬܠܢ Russia، ܐܝܬܠܢ South Korea، North Korea، ܐܝܬܠܢ Japan، ܟܠ ܐܢܐ China، ܟܠ ܐܢܐ ܝܢܐ ܚܘܫܒܢܐ ܒܐܬܝܐ ܝܢܐ ܡܢ ܝܦܬ. ܟܠ ܒܐܬܝܐ ܝܢܐ ܡܢ ܝܦܬ. So Europe ܘAsia، ܝܥܢܝ Northern Asia ܕܝܠܗ ܒܐܬܝܐ، ܝܥܢܝ ܐܘܪܘܣܢܝܐ ܘܐܢܝ ܟܠ ܒܐܬܝܐ ܝܢܐ ܡܢ ܝܦܬ. So ܐܕܝܐ ܩܘܣܡܐ ܠܢ ܐܪܥܐ ܟܠܗ ܩܐ ܕܝܘܟܘܢ. ܐܕܝܐ ܚܙܐ ܠܘܟܘܢ ܟܠܗ ܩܕ ܐܢܐ ܒܐܬܝܐ ܝܢܐ ܡܢ Northern Asia ܘܒܐܬܝܐ ܝܢܐ ܡܢ Europe، ܒܐܬܝܐ ܝܢܐ ܡܢ ܝܦܬ. ܐܘܢ ܝܠܗ ܒܐܡܪܐ enlarged. Enlarged ܝܥܢܝ ܦܬܝܘܬܐ ܒܬ ܫܩܠ. ܫܩܠ ܦܬܝܘܬܐ. So ܒܫܩܠܐ ܝܠܗ ܦܬܝܘܬܐ ܡܢ ܐܪܥܐ. ܘܚܙܝܐ ܝܘܚ ܩܕ ܟܠܗ Europe ܘܟܠܗ Northern Asia ܘܟܠܗ Northeast Asia ܕܝܢܐ ܟܠܗ ܐܢܝ ܝܢܐ ܒܐܬܝܐ ܡܢ ܝܦܬ. ܨܦܝܝ؟ ܪܒܐ ܨܦܝܝ. ܚܪܬܐ ܒܬ ܐܬܚ ܠܡܘܕܝ ܫܡܐ ܗܘ ܒܘܫ ܚܝܠܢܐ ܓܘ ܟܬܒܐ ܩܕܝܫܐ؟ ܩܕܡܝܬܐ ܝܗܘܐ ܐܒܪܡ. ܩܕܡܝܬܐ ܝܗܘܐ ܡܘܕܝ؟ ܐܒܪܡ. ܐܒܪܡ ܒܪܘܢܐ ܕܡܢܝ ܝܗܘܐ ܐܒܪܡ؟ ܒܪܘܢܐ ܕܡܢܝ؟ ܐܒܪܡ، ܐܒܪܡ. ܒܪܘܢܐ ܕܡܢܝ ܝܗܘܐ؟ ܕܗܘܐ ܠܗ ܐܒܪܗܡ. ܒܪܘܢܐ ܕܬܪܚ. ܟܐ ܐܕܡ ܐܝܟܐ ܫܡܝܪܢ ܘܐܚܢܢ ܐܝܟܐ؟ ܐܢܐ ܬܠܬܐ ܝܘܡܢ̈ܐ ܥܒܝܪܢ ܡܢ ܐܕܡ ܚܝ̈ܐ. ܐܕܡ ܒܪܘܢܐ ܝܗܘܐ ܫܝܬ. ܐܚܢܢ ܝܕܥܚ ܟܠܗ ܒܐܬܝܐ ܝܢܐ ܡܢ ܐܕܡ. ܐܝܢܐ ܡܢ ܡܐܝܟܐ ܝܠܗ ܒܐܬܝܐ ܐܒܪܡ؟ ܡܢ ܡܐܝܟܐ ܝܠܗ ܒܐܬܝܐ ܐܒܪܡ؟ ܐܒܪܡ ܡܢ ܡܐܝܟܐ ܝܠܗ ܒܐܬܝܐ؟ ܡܢ ܕܐܢܝ ܡܢ ܒܢܘܢ̈ܐ ܕܢܘܚ؟ ܗܐ؟ ܫܝܡ. ܥܒܪ̈ܝܐ ܒܐܬܝܐ ܝܢܐ ܡܢ؟ So ܐܒܪܗܡ ܝܠܗ ܥܒܪܝܐ. ܡܐܝܟܐ ܝܠܗ ܒܐܬܝܐ؟ ܡܢ ܣܢܣܠܐ ܕܫܝܡ. ܡܢ ܝܗܘܕܝ̈ܐ، ܠܐ؟ ܚܕ دقيقة ܐܙܠܚ ܠGenesis 11:26. 11:26، ܓܘ Genesis 11:26. ܚܕ دقيقة ܚܙܝܡܘܢ ܨܦܝܝ. 11:26. ܚܕܟܐ ܣܘܩܘܢ ܠܥܠܠ. ܚܕܟܐ ܣܘܩܘܢ ܠܥܠܠ. ܚܕ دقيقة ܒܣ، ܚܕ دقيقة ܒܣ، ܬܡܢܘܢ ܚܕܟܡܐ ܡܢܕܝܢ̈ܐ. ܓܘ ܐܢ ܕܥܪܝܬܘܢ ܠ10 ܓܪܓܐ ܕ22، ܒܐܡܪܐ ܒܢܘܢ̈ܐ ܕܫܝܡ، ܡܢ ܫܝܡ، ܥܝܠܡ ܘܐܫܘܪ، ܘܐܫܘܪ ܘܡܢܝ؟ ܘܐܪܦܚܫܕ. ܐܪܦܚܫܕ. ܐܘܐ ܝܗܘܐ ܒܪܘܢܐ ܡܢ ܚܕ ܡܢ ܒܢܘܢ̈ܐ ܕܫܝܡ. ܡܘܕܝ ܝܗܘܐ ܫܡܗ؟ ܐܪܦܚܫܕ. ܐܝܐ ܒܩܪܝܬܘܢ ܠܗ ܓܘ 10:22. ܒܚܙܝܐ ܝܬܘܢ ܐܪܦܚܫܕ؟ ܓܘ 10:22. ܨܦܝܝ. ܗܕܝܐ ܬܝܡܘܢ ܠ11:13. ܐܪܦܚܫܕ ܡܘܠܕ ܠܗ ܠܡܢܝ؟ ܠܫܠܚ. ܫܠܚ. ܒܚܙܝܐ ܝܬܘܢ؟ ܫܠܚ ܥܒܘܕܘܢ ܠܗ highlight. ܫܠܚ ܥܒܘܕܘܢ ܠܗ highlight. ܫܠܚ ܗܘܝܐ ܝܠܗ، ܙܐ ܓܪܓ ܝܕܥܝܬܘܢ ܣܢܣܠ ܓܪܓ ܝܕܥܝܬܘܢ ܡܢ ܫܝܡ ܝܢܐ ܒܐܬܝܐ. ܚܙܝܡܘܢ ܐܢ ܦܪܡܝܬܘܢ ܣܢܣܠܐ ܐܚܪܢܐ ܚܪܬܐ ܒܝܕܥܝܬܘܢ ܐܢܐ ܫܡܢ̈ܐ، ܗܝ ܥܕܢܐ ܕܩܪܝܬܘܢ ܒܝܕܥܝܬܘܢ ܐܘܐ ܒܪܘܢܐ ܕܡܢܝ ܝܗܘܐ، ܐܘܐ ܡܢ ܡܘ ܛܝܦܐ ܝܗܘܐ. So ܐܪܦܚܫܕ ܒܐܬܝܐ ܝܠܗ ܡܢ ܚܕ ܡܢ ܒܢܘܢ̈ܐ ܕܫܝܡ. So ܠܡܢܝ ܡܘܠܕ ܠܗ؟ ܠܫܠܚ. ܫܠܚ ܥܒܘܕܘܢ ܠܗ highlight، ܝܠܗ ܓܘ 13، 11:13، ܝܠܗ ܫܠܚ. ܘܚܪܬܐ ܫܠܚ ܚܘܫܘܢ ܠ15، ܠ14، ܦܪܩܬܐ ܕ14، ܡܘ ܝܠܗ؟ ܠܥܒܪ. ܥܒܪ. ܥܒܪ. ܠܥܒܪ. ܠܐ؟ ܨܦܝܝ. ܐܚܪ ܠܐ ܐܘܐ ܡܢܕܪܫ ܫܡܐ ܕܥܒܪ ܚܕ ܓܗܐ ܡܬܘܝܐ ܝܢܐ ܒܚܙܝܐ ܝܘܚ، ܠܐ؟ ܘܚܪܬܐ ܥܒܪ ܡܝܬܘܝܐ ܝܠܗ ܠܡܢܝ؟ ܠܦܠܓ. ܠܦܠܓ، ܐܘܢ ܝܠܗ ܓܘ ܓܪܓܐ ܕ16، ܘܓܘ ܓܪܓܐ ܕ19 ܡܝܬܘܝܐ ܝܠܗ ܦܠܓ ܠܡܢܝ؟ ܠܪܥܘܬ. ܠܪܥܘܬ، ܪܥܘ، ܠܐ ܝܠܗ ܫܝܦܬܐ، ܠܝܬ ܡܢܕܝ ܫܝܦܐ، ܠܪܥܘ. ܘܚܪܬܐ 21، ܡܝܬܘܝܐ ܝܠܗ ܠܣܪܘܓ، ܓܘ 21، ܣܪܘܓ، ܘܒܚܙܝܐ ܝܘܚ ܓܘ 23 ܡܝܬܘܝܐ ܝܠܗ ܠܢܚܘܪ، ܢܚܘܪ. ܘܡܢ ܢܚܘܪ ܒܐܬܝܐ ܝܠܗ ܓܘ 25 ܗܘܝܐ ܝܠܗ ܬܪܚ. ܬܪܚ، ܬܪܚ ܝܠܗ ܒܒܐ ܕܡܢܝ؟ ܡܢܝ ܝܠܗ ܒܐܬܝܐ ܡܢ ܒܬܪ ܡܢܗ؟ ܐܒܪܡ. ܐܒܪܡ. ܝܠܗ ܗܘܝܐ ܐܒܪܗܡ. ܐܒܪܡ. So ܒܚܙܝܐ ܝܘܚ ܓܘ ܕܐܢܐ ܡܢ ܫܝܡ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ ܝܠܗ ܐܒܪܗܡ. ܝܠܗ ܐܒܪܡ. ܝܠܗ ܐܒܪܡ. So ܐܒܪܡ ܒܐܬܝܐ ܝܠܗ ܡܢ ܒܬܪ ܫܝܡ، ܝܥܢܝ ܩܪܬ ܡܢ ܫܝܡ ܗܠ ܐܒܪܡ ܗܘܝܐ ܝܢܐ 10 ܒܒܘ̈ܬܐ. ܡܢ ܫܝܡ. ܗܠܐ ܠܐ ܝܘܚ ܐܬܝܐ ܠܐܚܘܢܘ̈ܬܐ، ܐܚܢܢ ܒܥܝܚ ܐܒܪܡ. ܐܚܢܢ ܠܝܬ ܠܢ ܫܘܠܐ ܒܘܬ ܐܚܘܢܘ̈ܬܐ. ܐܘܦ ܐܢ ܐܚܪܢܐ ܐܝܬ ܠܗܘܢ ܐܚܘܢܘ̈ܬܐ، ܐܝܢܐ ܠܐ ܐܡܪܚ ܠܗܘܢ ܫܡܢ̈ܐ، ܒܫܩܠܐ ܝܘܚ ܒܣ ܚܕ ܫܡܐ. ܐܢܝ ܐܝܬ ܠܗܘܢ ܐܚܘܢܘ̈ܬܐ. ܟܠ ܚܕ ܐܝܬ ܠܗ ܐܚܘܢܘ̈ܬܐ ܒܕܪܙܐ. ܐܝܢܐ ܐܚܢܢ ܒܥܝܚ ܝܕܥܚ ܡܫܝܚܐ ܡܐܝܟܐ ܝܠܗ ܒܐܬܝܐ. ܡܫܝܚܐ ܡܐܝܟܐ ܝܠܗ ܒܐܬܝܐ. ܡܬܚܪܐ ܝܬܘܢ ܥܒܝܕܘܟ ܗܘܐ highlight ܒܙܒܢܐ؟ So ܒܥܝܚ ܝܕܥܚ ܡܫܝܚܐ ܡܐܝܟܐ ܒܬ ܐܬܐ. ܐܘܐ ܝܠܗ point ܕܝܢ. Point ܓܘ ܟܬܒܐ ܩܡܘ ܝܘܚ ܥܒܕܐ highlight؟ ܩܕ ܝܕܥܚ ܡܫܝܚܐ ܡܐܝܟܐ ܝܠܗ ܒܐܬܝܐ. ܐܢ ܐܙܠܚ ܩܐ ܚܕ دقيقة، ܐܢ ܐܙܠܚ ܠܠܘܩܐ، ܐܙܠܚ ܠܠܘܩܐ، ܐܚܟܝ ܡܚܙܢܘܟܘܢ ܚܕ ܡܢܕܝ ܩܕ ܥܒܕܝܬܘܢ ܠܗ correct ܓܘ ܟܬܒܐ ܩܕܝܫܐ. ܙܐ ܐܝܡܢ ܕܩܪܚ، ܫܪܚ ܒܚܙܝܐ ܩܕ ܐܝܬ ܚܕܟܡܐ ܡܢܕܝܢ̈ܐ ܩܕ ܡܬܚ ܠܗܘܢ ܠܐܘܕܠܐ، ܒܚܙܚ they don't match، ܩܕ ܝܕܥܚ ܝܠܗ printing error. Okay? ܠܘܩ، ܐܙܠܚ ܠܠܘܩܐ 3، 3، ܪܒܐ ܨܦܝܝ. ܐܙܠܚ ܠܓܪܓܐ 34، ܠ34، ܡܬܘܢ ܒܠܐ ܥܠܘܗ. ܡܬܘܢ ܒܠܐ، ܘܥܒܕܝܬܘܢ compare ܠܕܗܝ ܕܥܒܝܕܐ ܠܘܟܘܢ highlight، ܚܙܝܬܘܢ ܚܕ difference. ܨܦܝܝ؟ ܐܡܪܝܬܘܢ ܠܝ ܐܢ ܠܝܬ ܠܘܟܘܢ ܐܝܐ ܓܘ ܟܬܒܐ. ܐܢܐ ܒܩܪܢ، ܐܚܬܘܢ ܡܫܡܥܡܘܢ. 34. ܗܡܙܘܡܐ ܝܘܚ ܒܣ ܕܡܫܝܚܐ، ܒܪܘܢܐ ܕܡܢܝ ܝܠܗ؟ ܐܝܟܐ ܡܛܝ ܠܢ؟ ܒܐܡܪܐ ܒܪܘܢܐ ܕܝܥܩܘܒ، ܒܪܘܢܐ ܕܐܝܣܚܩ، ܒܪܘܢܐ ܕܐܒܪܗܡ. ܐܚܢܢ ܒܥܝܚ ܐܒܪܗܡ، ܠܐ؟ ܗܕܝܐ ܒܕܥܪܚ ܠܒܬܪܐ، ܣܒܒ ܒܕܪܐ ܝܢܐ ܠܒܬܪܐ، ܠܐ؟ ܣܒܒ ܝܥܩܘܒ ܝܗܘܐ ܒܪܘܢܐ ܕܐܝܣܚܩ، ܘܐܝܣܚܩ ܝܗܘܐ ܒܪܘܢܐ ܕܐܒܪܗܡ، ܐܒܪܗܡ ܝܗܘܐ ܒܪܘܢܐ ܕܬܪܚ، ܗܕܝܐ ܩܪܝܐ ܠܢ، ܠܐ؟ ܘܬܪܚ ܝܗܘܐ ܒܪܘܢܐ ܕܢܚܘܪ، ܠܐ؟ ܘܚܪܬܐ ܢܚܘܪ ܝܗܘܐ ܒܪܘܢܐ ܕܡܘܕܝ؟ ܣܪܘܓ. ܘܚܪܬܐ ܣܪܘܓ ܝܗܘܐ ܒܪܘܢܐ ܕܐܪܥܘ، ܐܪܥܘ، ܠܐ؟ ܒܬܚܪܐ ܝܬܘܢ ܬܡܘ ܚܕ ܡܢܕܝ ܐܚܪܢܐ ܝܗܘܐ ܟܬܝܒܐ، ܐܝܢܐ ܝܠܗ ܐܪܥܘ. ܘܚܪܬܐ ܐܪܥܘ ܝܗܘܐ ܒܪܘܢܐ ܕܦܠܓ. ܘܚܪܬܐ ܐܘܢ ܝܠܗ ܒܪܘܢܐ ܕܥܒܪ. ܘܚܪܬܐ ܝܠܗ ܒܪܘܢܐ ܕܫܠܚ. ܗܕܝܐ ܒܥܝܢ ܝܕܥܢ، ܟܠ ܚܕ ܡܢܘܟܘܢ ܡܘܕܝ ܝܠܗ ܒܐܡܪܐ ܒܬܪ ܕܐܝܐ؟ ܒܪܘܢܐ ܕ، ܟܠ ܚܕ ܩܪܝ ܠܗ ܩܐܠܝ ܓܘ ܟܬܒܐ، ܗܕ ܡܘܕܝ ܠܫܢܐ ܝܠܗ؟ ܡܘܕܝ ܟܬܝܒܐ؟ ܒܪܘܢܐ ܕ؟ ܩܝܢܢ. ܩܝܢܢ. ܐܝܢܐ ܠܐ ܩܪܝ ܠܢ ܬܡܘ ܩܝܢܢ. ܬܡܘ ܠܝܬ ܗܘܐ ܩܝܢܢ. ܚܙܝܡܘܢ؟ So ܠܐܟܐ ܩܝܢܢ ܫܝܦܝܬܘܢ. ܠܐ، ܠܝܬ ܩܝܢܢ. ܝܠܗ printing error. ܚܙܝ؟ ܐܝܡܢ ܕܩܪܚ ܟܬܒܐ ܒܚܙܚ ܘܡܕܒܩܚ، ܩܡܘ ܡܪܝܐ ܝܥܒܕ ܠܢ highlight؟ ܩܕ ܦܪܡܝܬܘܢ ܠܐܟܐ ܩܝܢܢ ܠܝܬܢ. ܕܘܪܘܢ ܠܕܗܘ ܩܕܡܝܐ، ܕܘܪܘܢ ܠܕܗܘ ܩܕܡܝܐ ܚܕܐ ܓܗܐ ܐܚܪܬܐ، ܚܙܚ ܒܪܘܢܐ ܕܥܒܪ ܘܒܪܘܢܐ ܕܫܠܚ. ܚܙܝܡܘܢ، ܐܝܬܠܢ ܥܒܪ، ܥܒܪ، ܥܒܪ ܝܗܘܐ ܒܪܘܢܐ ܕܡܢܝ؟ ܥܒܪ ܝܗܘܐ ܒܪܘܢܐ ܕܡܢܝ؟ ܥܒܪ ܝܗܘܐ ܒܪܘܢܐ ܕܫܠܚ، ܠܐ؟ ܘܚܪܬܐ ܒܪܘܢܐ، ܒܚܙܝܐ ܝܬܘܢ ܐܝܟܐ ܡܛܝܐ؟ ܒܪܘܢܐ ܕܫܠܚ، ܡܐܝܟܐ ܐܬܐ ܠܗ ܒܪܘܢܐ ܕܩܝܢܢ؟ ܡܐܝܟܐ ܐܬܐ ܠܗ ܒܪܘܢܐ ܕܩܝܢܢ؟ ܟܕ ܝܗܘܐ ܒܪܘܢܐ ܕܐܪܦܟܫܕ، ܕܐܪܦܟܫܕ. ܐܚܢܢ ܐܝܬܠܢ ܒܣ ܫܡܐ ܕܐܪܦܟܫܕ، ܠܐ؟ So ܗܘ ܩܕܡܝܐ ܝܗܘܐ ܐܪܦܟܫܕ، ܠܐ ܝܗܘܐ؟ ܡܢܝ ܐܝܬܠܗ ܒܪܘܢܐ ܩܝܢܢ ܓܘ ܕܗܘ ܥܬܝܩܐ؟ ܓܘ ܕܗܘ ܥܬܝܩܐ ܡܢܝ ܐܝܬܠܗ ܩܝܢܢ؟ ܣܒܒ ܒܐܡܪܐ ܐܪܦܟܫܕ ܝܗܘܐ ܒܪܘܢܐ ܕܩܝܢܢ، ܗܘܝܐ ܝܠܗ ܒܪܘܢܐ ܕܐܪܦܟܫܕ، ܠܐ؟ So ܡܘܕܝ ܝܠܗ ܗܘܝܐ؟ ܫܠܚ ܗܘܝܐ ܝܠܗ ܒܪܘܢܐ ܕܩܝܢܢ، ܘܩܝܢܢ ܗܘܝܐ ܝܠܗ ܒܪܘܢܐ ܕܐܪܦܟܫܕ. ܐܝܟܐ ܐܝܬ ܠܘܟܘܢ ܩܝܢܢ ܓܘ ܕܗܝ ܩܕܡܝܬܐ؟ ܡܢ ܒܬܪ، ܡܢ ܩܕܡ ܐܪܦܟܫܕ. ܐܪܦܟܫܕ ܝܠܗ ܒܪܘܢܐ ܕܫܝܡ. ܫܝܡ، ܥܝܠܡ ܘܐܫܘܪ ܘܐܪܦܟܫܕ. ܠܐ ܝܠܗ؟ ܠܝܬ ܠܢ ܩܝܢܢ، ܠܐ ܝܠܗ؟ Right. So ܠܐܟܐ ܝܠܗ printing error. ܚܙܝܡܘܢ، ܩܕ ܦܪܡܝܬܘܢ ܟܬܒܐ ܩܕܝܫܐ. ܓܘ ܠܘܩܐ ܩܝܢܢ ܒܟܬܒܐ ܝܠܗ، ܐܝܢܐ ܠܝܬܢ ܓܘ ܕܗܝ ܥܬܝܩܬܐ ܩܝܢܢ. ܚܙܝ؟ So ܩܝܢܢ ܠܐ ܝܠܗ ܚܕ ܡܢ ܬܘܠܝܕܬ̈ܐ ܕܡܫܝܚܐ. ܩܕ ܠܐ ܓܠܛܚ ܒܝܗ. So ܫܝܦܝܬܘܢ ܩܝܢܢ ܡܢ ܓܘ ܠܘܩܐ. ܐܢܐ ܐܝܬ ܠܝ ܐܪܦܟܫܕ ܒܪܘܢ ܣܡ، ܘܚܪܬܐ ܒܪܘܢ ܕܢܘܚ، ܚܪܬܐ ܒܪܘܢ ܠܡܟ. ܐܚܪ ܐܬܢ ܗܕܝܐ ܚܫ ܠܟܝ ܒܘܫ ܙܘܕܐ، ܐܚܢܢ ܠܐ ܒܥܝܚ ܕܥܪܚ ܡܢ ܐܪܦܟܫܕ. ܗܐ، ܐܝܢܐ ܐܬܢ ܗܕܝܐ ܐܢܝ ܕܘܣ ܝܠܗ. ܐܢܝ ܕܘܣ ܝܢܐ، ܗܐ، ܐܢܝ ܕܘܣ ܝܢܐ. ܐܪܦܟܫܕ ܝܠܗ ܒܪܘܢܐ ܕܫܝܡ. ܐܝܢܐ ܐܝܟܐ ܒܩܪܝܐ ܝܠܗ؟ ܩܪܝܐ ܠܢ ܓܘ 10:22. 10:22 ܒܐܡܪܐ ܒܢܘܢ̈ܐ ܕܫܝܡ، ܥܝܠܡ ܘܐܫܘܪ ܘܐܪܦܟܫܕ. ܠܐ ܝܠܗ؟ ܨܦܝܝ، ܩܢܝܢ ܟܐ؟ ܠܐ، ܩܢܝܢ ܓܪܓ ܗܘܐ ܒܒܐ ܕܐܪܦܟܫܕ ܠܕܐܘܐ ܟܬܒܐ. ܠܗܡܙܡܬܐ ܕܠܘܩܐ، ܐܪܦܟܫܕ ܝܠܗ ܒܪܘܢܐ ܕܩܢܝܢ. ܠܐ ܝܠܗ؟ ܐܝܢܐ ܩܢܝܢ ܠܝܬ ܓܘ ܕܗܝ ܥܬܝܩܬܐ. ܐܝܢܐ ܡܗܠܠܐܝܠ ܒܪܘܢܐ ܕܩܢܝܢ ܝܠܗ. ܠܐ، ܐܢܐ ܠܐ ܒܥܝܢ ܚܒܛܢ ܗܡܙܡܬܐ. ܠܐ ܒܥܝܢ ܚܒܛܢ ܗܡܙܡܬܐ. ܓܘ ܠܘܩܐ ܒܬܪ ܩܢܝܢ ܪܘܚ ܫܝܦܐ ܕܝܕܗ، ܒܓܗ ܒܢ ܐܢܘܫܐ ܘܒܢ ܫܝܬ، ܐܢܐ ܫܝܦܚ ܠܗ ܐܦ ܐܢܐ؟ ܠܐ، ܠܐ، ܠܐ. ܗܝܟ ܡܢܕܝ ܠܐ ܫܝܦܚ. ܒܣ ܩܢܝܢ ܙܘܕܐ ܝܠܗ. ܗܐ. ܠܐ، ܒܣ ܩܢܝܢ ܝܠܗ ܙܘܕܐ، ܒܚܙܝܐ ܝܬܘܢ، ܠܐ؟ ܐܢܝ ܕܝܢܐ ܒܩܪܝܐ ܟܬܒܐ ܩܕܝܫܐ ܐܢ ܝܬܘܢ ܨܠܝܠܐ ܒܝܗ، ܒܚܙܝܬܘܢ ܩܕ ܩܢܝܢ ܝܠܗ ܗܘ ܙܘܕܐ. ܝܥܢܝ ܝܠܗ printing error، ܐܝܢܐ ܡܘ؟ ܐܝܢܐ ܒܚܫܐ ܝܠܗ ܓܘ ܟܠܗ ܟܬܒܐ. ܒܚܙܝܐ؟ ܐܝܢܐ ܐܢ ܐܬܐ ܚܕ ܐܢܐ ܐܬ ܘܡܬܐ ܒܠܐ، ܒܬ ܚܙܐ ܩܕ ܗܝ ܥܬܝܩܬܐ ܠܐ ܝܠܗ ܒܕܒܩܐ ܡܢ ܕܗܝ ܚܕܬܐ. ܣܒܒ ܗܝ ܚܕܬܐ ܫܩܝܠܐ ܡܢ ܕܗܝ ܥܬܝܩܬܐ. ܠܐ ܝܢܐ ܗܝ ܥܬܝܩܬܐ ܫܩܝܠܐ ܡܢ ܕܗܝ ܚܕܬܐ. So ܒܓܠܛܐ ܝܢܐ ܠܐܟܐ ܩܕ ܩܢܝܢ ܠܐ ܝܠܗ ܚܕ ܡܢ ܬܘܠܝܕܬ̈ܐ ܕܡܫܝܚܐ. ܩܕ ܕܝܘܟܘܢ ܐܚܟܝ ܐܢܝ ܕܩܪܝ ܠܗ ܟܬܒܐ ܩܕܝܫܐ ܩܕ ܗܘܝܬܘܢ ܒܠܕ ܒܘܬ ܬܘܠܝܕܬ̈ܐ ܕܡܪܢ. ܪܒܐ ܨܦܝܝ. ܒܣ ܡܘ ܒܡܚܐ ܓܪܓ ܫܝܦ ܠܐܟܐ؟ ܒܝܢܐ؟ ܐܝܢܐ ܡܕܟܘܪܐ ܚܕ ܝܚܝܕܐ ܬܡܐ ܫܝܢܐ. ܐܝܢܝ ܝܠܗ ܬܡܐ، ܐܝܢܝ. ܠܐ، ܚܕ ܐܢܐ ܕܘܠܗ ܠܐܟܐ ܘܚܕ ܕܘܠܗ ܠܐܟܐ. ܐܝܢ ܚܕ ܫܡܐ ܐܚܪܢܐ. ܐܚܢܢ ܐܚܪ ܝܕ ܡܘܕܝ ܫܡܢ̈ܐ ܝܥܒܕܝ repeat، ܐܝܢܐ ܠܐ ܝܠܗ ܡܥܢܝܘܗ ܠܐ ܝܠܗ ܬܡܐ. ܠܐ ܝܠܗ ܬܡܐ. Printing error. ܐܚܪܢܐ ܚܕ ܟܬܒܐ ܫܩܝܠܐ ܝܢܐ ܡܢ ܕܗܘ ܐܚܪܢܐ ܒܬ. ܣܒܒ ܠܐ ܗܘܝܐ ܥܬܝܩܬܐ ܓܠܛܐ. ܗܝ ܚܕܬܐ ܫܩܝܠܐ ܝܢܐ ܡܢ ܕܗܝ ܥܬܝܩܬܐ. ܐܕܝ ܒܟܬܒܐ ܡܘܬܒ، ܝܥܢܝ ܐܕܝ ܥܠ ܕܐܗܐ ܙܒܢܐ ܦܬܚܐ، ܝܥܢܝ technology، ܩܡܘ ܠܐ ܝܢܐ ܡܘܕܪܙܐ ܠܐ ܝܢܐ ܟܠܗ، ܝܥܢܝ ܐܢܝ ܟܠܗ ܟܬܒ̈ܐ ܩܕܝܫ̈ܐ ܕܝܢܐ ܡܘܕܟܪܐ ܐܟܐ، ܕܐܟܝ ܠܐ ܝܢܐ ܡܘܕܪܙܐ؟ ܐܚܪܢܐ ܓܪܓ ܐܕܝ ܐܢܐ ܕܝܢ ܩܪܝܐ، ܒܝܕܥܝܢ ܩܕ ܐܘܐ ܓܠܛܐ ܝܠܗ، so ܥܒܝܕܢ highlight ܓܘ ܟܬܒܝ. ܒܝܕܥܝܢ ܩܕ ܐܘܐ ܡܢܕܝ ܓܠܛܐ ܝܠܗ، ܠܝܬ. So ܐܢܐ ܕܝܢ ܩܪܝܐ، ܕܝܢ ܡܩܪܘܝܐ، ܕܝܢ ܥܒܕܐ highlight ܫܡܢ̈ܐ، ܘܕܝܢ ܚܫܒܘܢܗ، ܦܠܛܐ ܝܢܐ ܬܡܐ ܒܘܫ ܙܘܕܐ، ܦܠܛܐ ܝܠܗ ܕ11، ܠܐ ܝܠܗ ܦܠܛܐ ܕ10، ܝܠܗ ܦܠܛܐ ܕ10. ܙܐ؟ ܝܥܢܝ ܐܒܪܗܡ ܓܪܓ ܦܠܛܐ ܕ10 ܡܢ ܒܬܪ ܫܝܡ. ܣܒܒ ܚܝܝ ܡܢ ܫܝܡ، ܙܐ ܒܬܝ، ܡܢ ܫܝܡ ܗܠ ܝܥܩܘܒ ܐܝܬܠܢ 12 ܦܛܪܝܪܟܐ. So ܗܠ ܐܒܪܗܡ ܝܢܐ 10، ܚܪܬܐ ܡܢܝ ܕܐܬܐ؟ ܐܝܣܚܩ، ܘܚܪܬܐ ܝܥܩܘܒ. So ܓܪܓ ܗܘܝ ܠܢ 12 ܦܛܪܝܪܟܐ، ܠܐ ܗܘܝܐ 13. ܩܝܢܢ ܗܘܝܐ ܝܠܗ ܚܕ ܡܢܗ. So ܐܝܬܠܢ 12 ܦܛܪܝܪܟܐ ܡܢ ܫܝܡ ܘܗܠ ܡܢܝ؟ ܗܠ ܝܥܩܘܒ. ܐܝܢܐ 12، ܠܐ ܦܠܚܐ ܒ13، 13 ܠܐ ܝܠܗ number ܕܐܠܗܐ. ܝܕܥܚ ܠܐ؟ So ܩܐ ܒܘܬ ܗܕܟ ܓܪܓ ܗܘܝ 12 ܦܛܪܝܪܟܐ. So ܐܢ ܩܝܢܢ ܡܬܬ ܠܗ ܓܘܗ ܒܬ ܗܘܝ 13. زين؟ So we gotta be smart ܚܕܟܡܐ. So ܩܝܢܢ ܫܝܦܝܬܘܢ ܠܗ، please. ܠܐ ܝܠܗ ܓܘܗ. ܬܪܝ ܓܗ̈ܐ ܡܘܕܟܪܐ ܝܠܗ ܩܝܢܢ، ܫܦܚ ܠܗ ܬܪܢܐ؟ ܠܐ، ܠܐ، ܠܐ ܝܠܗ ܡܥܢܝܐ ܐܘܐ ܩܝܢܢ ܝܠܗ. ܠܐ ܝܠܗ ܙܐ، ܐܢܐ ܡܢ ܐܘܐ ܩܝܢܢ ܕܩܡ ܩܪܝܢ ܠܗ ܒܝܟ. ܐܘܢ ܠܐ ܗܘܝܐ ܗܘܐ ܒܒܐ ܕܐܪܦܟܫܕ. ܐܪܦܟܫܕ ܝܗܘܐ ܒܪܘܢܐ ܕܫܝܡ. ܡܢ ܫܝܡ ܗܠ ܒܒܐ ܐܒܪܗܡ ܓܪܓ ܗܘܝ 10 ܐܒܗ̈ܬܐ. ܘܚܪܬܐ ܡܢ ܐܒܪܗܡ ܒܐܬܝܐ ܝܠܗ ܐܝܣܚܩ، ܝܣܪܝܠ، ܘܐܢܐ 12 ܦܛܪܝܪܟܐ. ܡܢ ܫܝܡ ܗܠ ܝܥܩܘܒ ܓܪܓ ܗܘܝ 12 ܦܛܪܝܪܟܐ، ܚܝ. ܠܐ ܗܘܝܐ ܗܘܝ ܐܟܐ. ܣܒܒ 12 ܡܚܪܒܚ. ܙܐ؟ So ܐܝܐ ܩܡ ܐܕܡ ܘܝܪܝ ܩܐ ܕܝܘܟܘܢ ܪܒܐ ܝܠܗ important، ܐܢܐ ܡܢܕܝܢ̈ܐ ܓܪܓ ܚܕܟܡܐ ܗܘܚ ܨܠܝܠܐ ܒܣ. So ܩܝܢܢ ܫܘܦܘܢ ܗܝ ܩܝܢܢ ܕܝܠܗ ܡܢ ܩܕܡ ܐܪܦܟܫܕ. ܐܝܢ ܠܐ ܝܠܗ ܒܒܐ ܕܐܪܦܟܫܕ. ܐܪܦܟܫܕ ܝܠܗ ܒܪܘܢܐ ܕܫܝܡ. So ܠܐ ܗܘܝܐ ܒܝܠ ܐܪܦܟܫܕ ܘܫܝܡ ܗܘܐ ܚܕ ܒܒܐ ܐܚܪܢܐ. ܣܒܒ ܚܙܝܡܘܢ ܒܐܡܪܐ ܝܠܗ ܐܪܦܚܫܕ ܒܪܘܢܐ ܕܫܝܡ. ܠܐ؟ ܐܪܦܚܫܕ ܗܘܐ ܝܠܗ ܒܪܘܢܐ ܕܫܝܡ. So ܐܪܦܚܫܕ ܝܗܘܐ ܒܪܘܢܐ ܕܫܝܡ. ܘܩܝܢܢ ܐܝܟܐ ܗܘܐ ܠܗ ܒܪܘܢܐ ܕܐܪܦܚܫܕ؟ ܒܐܡܪܐ ܝܠܗ ܡܘܠܕ ܠܗ ܠܫܠܚ. ܠܐ ܝܠܗ؟ ܘܐܪܦܚܫܕ ܚܝܐ ܠܗ 35 ܫܢ̈ܐ ܘܡܘܠܕ ܠܗ ܠܫܠܚ. So ܐܢ ܝܠܗ ܩܝܢܢ ܚܕ ܡܢ ܒܢܘܢ̈ܐ ܕܐܪܦܚܫܕ، ܐܝܢܐ ܠܐ ܝܠܗ ܐܘܢ ܕܝܠܗ ܒܐܬܝܐ ܡܢܗ ܢܣܠܐ ܕܡܫܝܚܐ، ܡܢ ܫܠܚ ܝܠܗ ܒܐܬܝܐ. ܙܐ؟ So ܐܢ ܐܝܬ ܠܗ ܚܕ ܒܪܘܢܐ ܐܚܪܢܐ، ܫܡܗ ܩܝܢܢ، ܠܐ ܝܠܗ ܐܘܢ ܕܝܠܗ ܦܪܝܫܐ ܐܠܗܐ ܩܕ ܐܬܐ ܡܢܗ ܡܫܝܚܐ، ܓܪܓ ܡܢ ܫܠܚ ܐܬܐ. So ܠܐ ܝܠܗ ܡܥܢܝܐ، ܚܙܝܡܘܢ ܐܢܐ ܝܢܐ ܐܢ ܒܢܘܢ̈ܐ ܕܝܢܐ ܦܪ̈ܝܫܐ، ܠܐ ܝܠܗ ܡܥܢܝܐ ܝܢܐ ܒܣ ܗܘ ܒܪܘܢܐ ܐܝܬ ܗܘܐ ܠܗ. ܠܐ، ممكن ܗܘܝ ܠܗ 10 ܒܢܘܢ̈ܐ، 20، 30. ܐܝܢܐ ܐܢܝ ܕܝܠܗ ܐܠܗܐ ܦܪܫܗ ܩܕ ܐܬܐ ܡܫܝܚܐ ܡܢܗ. So ܐܒܪܗܡ ܝܠܗ ܚܕ ܡܢܗ. But Luke, ܩܝܢܢ, it's in Luke ܐܡܪܐ ܝܠܗ ܒܒܐ ܕܫܠܐ, which is, you know, ܝܠܗ wrong. Yeah. ܠܐ ܝܠܗ ܐܚܘܢܐ ܕܫܠܐ. ܠܐ. ܠܐ. ܪܒܐ ܨܦܝܝ. So ܐܙܠܚ ܠܕܪܢܓܝܚ، ܐܙܠܚ ܠܦܪܩܚ ܠܗ ܝܐ ܦܬܐ ܘܐܙܠܚ، please. Genesis 11:26، ܡܢܝ ܒܩܪܝ ܠܗ ܩܐܠܢ؟ ܟܠ ܚܕ ܩܪܐ ܚܕ ܓܗܐ. Genesis 11:26، ܒܪܝܬܐ 11:26. ܡܢܝ ܝܠܗ ܒܩܪܝܐ؟ ܡܝܪܝ ܫܢܬܢܬܐ ܝܠܗ ܐܕܝܘܡ. ܝܠܗ ܛܠܝܬܐ. ܡܢܝ ܝܠܗ ܒܩܪܝܐ؟ ܩܪܝ، ܩܪܝ. Now Terah lived 70 years and begot Abram, Nahor, and Haran. ܐܒܪܡ ܝܥܢܝ ܡܘܕܝ؟ ܐܒܪܡ ܝܥܢܝ high father، ܝܥܢܝ ܒܒܐ ܓܘܪܐ، ܝܢ ܒܒܐ ܡܐܟ ܕܐܡܪܚ، ܝܥܢܝ ܓܢܒܪܐ، ܝܥܢܝ ܚܝܠܢܐ، ܝܥܢܝ ܒܒܐ ܡܐܟ ܕܐܡܪܚ ܡܘܒܝܢܐ، ܝܥܢܝ ܙܚܡܐ، ܝܥܢܝ ܒܒܐ، ܠܐ ܝܠܗ ܗܘܝܐ ܗܠܐ ܒܒܐ ܕܟܠ، ܝܠܗ ܒܒܐ، ܝܠܗ ܠܐ ܝܠܗ ܗܘܝܐ father of all، ܐܝܢܐ ܝܠܗ ܡܘܕܝ؟ ܝܠܗ high father. ܝܥܢܝ ܚܕ ܥܕܢܐ ܕܐܠܗܐ ܦܪܫ ܠܗ ܝܗܘܐ high father. ܝܠܗ، ܝܥܢܝ ܐܠܗܐ ܩܡ ܦܪܫ ܠܗ، ܩܐ ܒܘܬ ܗܕܟ ܗܘܐ ܠܗ high father، ܣܒܒ ܐܝܕܐ ܕܐܠܗܐ ܝܗܘܐ ܥܠܗ. ܩܐ ܡܘܕܝ ܗܘܐ ܐܒܪܡ؟ ܗܘܐ ܠܗ ܐܒܪܗܡ. ܡܘ ܡܘܬܝ ܠܗ ܐܠܗܐ؟ ܡܘܕܝ ܡܘܬܝ ܠܗ ܓܘܗ؟ ܗܐ. So ܡܘܕܝ ܐܡܪܢ ܐܒܪܗܡ ܝܥܢܝ ܡܘܕܝ؟ ܐܠܦ ܝܥܢܝ ܐܒܐ، ܝܥܢܝ ܒܒܐ، ܒܝܬ ܝܥܢܝ ܒܪܘܢܐ، ܪܝܫ ܝܥܢܝ ܪܘܚܐ ܕܩܘܕܫܐ، ܗܐ ܝܥܢܝ ܗܝܡܢܘܬܐ، ܘܡܝܡ ܝܥܢܝ ܡܥܡܘܕܝܬܐ. So ܡܘܕܝ ܝܠܗ ܫܡܐ ܕܐܒܪܗܡ؟ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܗܝܡܢܘܬܐ ܘܡܥܡܘܕܝܬܐ. ܠܐ ܝܠܗ؟ So ܐܢ ܝܕܥܚ ܠܗ ܫܡܐ ܕܒܒܐ ܐܒܪܗܡ، ܝܕܥܚ ܠܗ ܟܬܒܐ ܩܕܝܫܐ. ܩܡܘ؟ ܣܒܒ ܟܠܗ ܒܢܝܐ ܝܠܗ ܫܡܐ ܕܒܒܐ ܐܒܪܗܡ، ܣܒܒ ܐܒܪܗܡ ܐܠܗܐ ܩܡ ܝܗܒܠ ܠܗ ܗܐ ܓܘ ܫܡܗ، ܗܐ ܩܡ ܝܗܒܠ ܠܗ ܓܘ ܫܡܗ، ܩܡܘ؟ ܝܥܢܝ ܗܝܡܢܘܬܐ، ܒܬ ܡܘܕܝ ܗܘܡܢܗ؟ ܗܘܡܢܗ ܕܠܐ ܚܙܝܬܐ. ܐܠܗܐ ܠܐ ܝܠܗ ܐܡܝܪܐ ܩܐ ܐܒܪܗܡ ܠܐ ܩܛܠܬ، ܠܐ ܓܢܒܬ، ܠܐ ܙܢܬ، ܠܐ ܝܠܗ ܐܡܝܪܐ ܗܝܟ ܡܢܕܝ. ܐܠܗܐ ܠܐ ܝܠܗ ܝܗܒܐ ܩܢܘܢ̈ܐ ܩܐ ܐܒܪܗܡ. ܐܒܪܗܡ ܡܨܐ ܓܒܪ ܗܘܐ 10 ܒܟܬܬ̈ܐ، 20. ܐܒܪܗܡ ܡܨܐ ܓܒܪ ܗܘܐ ܡܐܟ ܕܠܒܗ ܛܠܒ ܗܘܐ، ܣܒܒ ܒܟܬܐ ܠܝܬ ܗܘܐ ܠܗ ܝܠ̈ܐ. ܐܝܢܐ ܗܪ ܦܝܫ ܠܗ ܠܚܕ ܒܟܬܐ. ܩܡܘ؟ ܣܒܒ ܝܗܘܐ ܒܪܘܢܐ ܕܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܗܝܡܢܘܬܐ ܘܡܥܡܘܕܝܬܐ. ܐܒܪܡ، ܐܒܪܡ. ܐܒܐ ܘܒܪܐ، ܪܘܚ ܩܘܕܫܐ، ܗܝܡܢܘܬܐ، ܡܥܡܘܕܝܬܐ. So، ܐܠܗܐ ܡܘܬܝ ܠܗ ܗܐ ܓܘ ܫܡܗ، ܗܝ ܥܕܢܬܐ ܗܘܐ ܠܗ father of multitude، ܝܥܢܝ many، ܝܥܢܝ ܗܘܐ ܠܗ ܒܒܐ ܕܟܠ، ܒܒܐ ܕܟܠܗ ܛܝܦܐ. ܩܡܘܕܝ ܗܘܐ ܠܗ ܒܒܐ ܕܟܠܗ ܛܝܦܐ؟ ܣܒܒ ܡܫܝܚܐ ܒܬ ܐܬܐ ܡܢ ܕܗܘ ܢܣܠܐ. ܣܒܒ ܡܫܝܚܐ ܒܐܡܪܐ ܝܠܗ ܙܪܥܘܟ، ܠܐ ܝܠܗ ܗܡܙܘܡܐ ܒܣ ܕܪܒܐ، ܗܡܙܘܡܐ ܝܠܗ ܒܣ ܕܚܕ. ܙܪܥܘܟ. ܡܢ ܙܪܥܘܟ ܒܬ ܐܬܐ ܟܠܗ ܛܝܦܐ. ܡܘܕܝ ܙܪܥܐ؟ ܡܫܝܚܐ. ܦܘܠܘܣ ܫܠܝܚܐ ܡܘܕܝ ܝܗܒܠ ܩܐܠܢ، ܠܐ؟ ܒܐܡܪܐ ܠܐ ܝܠܗ ܡܥܢܝܐ ܒܐܡܪܐ ܝܠܗ ܙܪܥܘܟ ܝܥܢܝ ܡܢ ܪܒܐ. ܙܪܥܘܟ ܝܥܢܝ ܚܕ. ܝܥܢܝ ܡܫܝܚܐ ܒܬ ܐܬܐ ܡܢܘܟ ܘܟܠܗ ܛܝܦܐ ܒܬ ܐܬܝ ܡܢ ܡܫܝܚܐ. ܚܙܝܡܘܢ ܕܐܟܝ ܝܠܗ ܫܚܠܘܦܐ، ܫܚܠܘܦܐ ܝܠܗ ܟܠ ܡܢܕܝ ܐܠܗܐ ܩܐ ܕܝܢ. ܣܒܒ ܡܫܝܚܐ ܒܬ ܐܬܐ ܘܟܠ ܡܢܕܝ ܒܬ ܗܘܐ ܚܕܬܐ. So، ܡܢ ܚܒܪܐ ܕܐܒܪܡ ܪܒܐ ܒܬ ܦܪܡܝܚ ܡܢ ܐܒܪܗܡ، ܝܠܗ ܐܒܐ ܘܒܪܐ، ܪܘܚ ܩܘܕܫܐ، ܗܝܡܢܘܬܐ ܘܡܥܡܘܕܝܬܐ. ܐܢܐ ܚܡܫܐ ܡܢܕܝܢ̈ܐ ܝܠܗ ܫܦܩܬ ܕܐܠܗܐ ܚܡܫܐ. ܒܬ ܚܡܫܐ، ܚܙܝܐ ܝܬܘܢ ܗܘ ܨܠܝܒܐ ܕܩܡ ܓܪܫܐ ܠܗ ܩܐܠܢ ܗܠܝܢܐ. ܚܙܝܐ ܝܬܘܢ ܚܡܫܐ ܨܠܝܒ̈ܐ ܓܘ ܚܕ، ܚܡܫܐ، ܐܝܬ ܚܕ ܨܠܝܒܐ ܓܘܪܐ، ܘܐܝܬܢ ܚܕ ܨܠܝܒܐ ܠܕܐܝܐ ܩܘܢܓܝܬܐ، ܘܚܕ ܙܥܘܪܐ ܠܕܐܝܐ ܩܘܢܓܝܬܐ، ܘܚܕ ܠܐܟܐ، ܘܚܕ ܠܐܟܐ. ܐܝܬ ܗܘܐ ܠܗ ܚܡܫܐ. ܩܡܘ؟ ܣܒܒ ܝܗܘܐ ܫܦܩܬ ܕܡܪܢ، ܝܗܘܐ ܐܝܐ ܗܐ ܕܡܘܬܒܐ ܠܗ ܐܠܗܐ ܓܘ ܫܡܐ ܕܐܒܪܗܡ، ܗܝܡܢܘܬܐ ܕܠܐ ܚܙܝܬܐ. ܚܡܫܐ ܐܘܪ̈ܚܬܐ ܕܡܪܢ ܦܝܫܠܗ ܡܚܝܐ ܠܙܩܝܦܐ. So ܩܐ ܒܘܬ ܗܕܟ ܐܒܪܗܡ ܝܠܗ ܗܘ ܫܡܐ ܒܘܫ ܓܘܪܐ، ܝܠܗ ܐܒܐ ܘܒܪܐ ܘܪܘܚ ܩܘܕܫܐ، ܗܝܡܢܘܬܐ ܘܡܥܡܘܕܝܬܐ. ܘܡܫܝܚܐ ܐܡܝܪܗ ܐܢ ܗܘܝܬܘܢ ܒܢܘܢ̈ܐ ܕܐܒܪܗܡ، ܒܬ ܝܕܥܝܬܘܢ ܗܘܐ ܠܝ. ܐܝܢܐ ܠܐ ܝܬܘܢ ܒܢܘܢ̈ܐ ܕܐܒܪܗܡ، ܝܬܘܢ ܒܢܘܢ̈ܐ ܕܒܒܘܟܘܢ ܗܘ ܩܕܡܝܐ ܕܓܠܐ، ܘܒܒܐ ܕܕܓܠ̈ܐ. So ܒܚܙܝܐ ܝܘܚ ܠܐܟܐ ܩܕ ܚܒܪܐ ܕܐܒܪܗܡ ܒܐܬܝܐ ܝܠܗ ܗܐ ܓܘ ܫܡܗ ܓܘ Genesis 17، 5 ܗܠ 6. ܡܠܐ ܦܘܠܛܘ ܩܪܝ ܠܗ ܩܐܠܢ، please. ܩܪܝ ܠܗ ܝܠܗ. ܡܝܩܪܐ ܫܩܠ ܠܗ ܡܢܕܪܫ ܫܡܗ ܐܒܪܡ، ܐܝܢܐ ܗܘܐ ܫܡܗ ܐܒܪܗܡ، ܣܒܒ ܒܒܐ ܒܘܫܝܘܬܐ. So ܗܘܝܐ ܝܠܗ ܒܒܐ ܕܒܘܫܝܘܬܐ، ܝܥܢܝ ܡܘܕܝ؟ Father of multitude. ܝܥܢܝ ܦܪܩܐ ܝܠܗ ܡܢ high father، ܗܘܝܐ ܝܠܗ father of multitude. ܝܥܢܝ ܗܘܝܐ ܝܠܗ ܒܒܐ ܕܟܠܗ ܛܝܦ̈ܐ. ܩܡܘ؟ ܣܒܒ ܕܐܬܐ ܡܫܝܚܐ ܡܢܗ، ܘܡܫܝܚܐ ܒܬ ܗܘܐ ܗܘ ܙܪܥܐ ܕܡܝܬܐ ܟܠܗ ܛܝܦ̈ܐ، ܐܬܝ ܘܗܘܝ ܒܢܘܢ̈ܐ ܕܡܪܢ ܝܫܘܥ ܡܫܝܚܐ. So ܗܘܝܚ ܒܢܘܢ̈ܐ ܕܐܒܪܗܡ، ܩܡܘ؟ ܗܘܝܚ ܒܢܘܢ̈ܐ ܕܒܒܐ ܘܒܪܘܢܐ ܪܘܚܐ ܕܩܘܕܫܐ، ܗܝܡܢܘܬܐ ܘܡܥܡܘܕܝܬܐ. قريتها بعربي. ܩܪܝ. ولن يدعى اسمك بعد الآن أبرم، معناها الأب الرفيع، بل يكون اسمك إبراهيم، ومعناه أب للجمهور، لأني أجعلك أبا لجمهور من الأمم. ܐܡܝܢ. So ܗܘܝܐ ܝܠܗ، ܠܐ ܝܠܗ ܗܘܝܐ ܐܚܪܢܐ ܒܒܐ ܕܚܕ ܛܝܦܐ، ܦܪܩܐ ܝܠܗ ܡܢ ܥܒܪ̈ܝܐ، ܗܘܝܐ ܝܠܗ ܒܒܐ ܕܟܠܗ ܛܝܦ̈ܐ. ܩܡܘ؟ ܣܒܒ ܡܫܝܚܐ ܒܬ ܐܬܐ ܡܢܗ. So ܐܠܗܐ ܒܐܡܪܐ ܝܠܗ، ܫܚܠܦܢ ܫܡܘܟ، ܠܐ ܝܘܬ ܐܚܟܝ ܒܒܐ ܡܥܠܝܐ، ܒܒܐ ܪܡܐ، ܐܝܢܐ ܗܘܝܐ ܝܘܬ ܒܒܐ ܕܟܠܗ ܛܝܦ̈ܐ. ܩܡܘܕܝ؟ ܣܒܒ ܟܠܗ ܐܢܐ ܡܬܘܝܘܢ ܓܘ ܫܡܘܟ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܗܝܡܢܘܬܐ ܘܡܥܡܘܕܝܬܐ. ܠܕܐܝܐ ܝܠܗ ܒܢܝܬܐ ܡܫܝܚܝܘܬܐ. ܒܒܐ ܘܒܪܘܢܐ، ܪܘܚܐ ܕܩܘܕܫܐ، ܗܝܡܢܘܬܐ ܘܡܥܡܘܕܝܬܐ. ܗܠܒܬ، ܣܪܝ ܙܐ ܫܚܠܘܦܐ ܝܠܗ ܫܡܗ، ܝܥܢܝ ܡܘ ܣܪܝ؟ ܝܥܢܝ أميرة، ܝܥܢܝ princess. ܠܐ، ܐܝܢ ܝܗܘܐ أميرة، ܐܝܢܐ ܡܘܕܝ ܝܗܘܐ، ܡܘܕܝ ܝܗܘܐ، ܝܗܘܐ my lady، ܝܥܢܝ my princess، ܝܗܘܐ princess، ܝܥܢܝ lady ܩܐ ܓܢܗ، ܝܗܘܐ lady ܩܐ ܓܢܗ، ܝܥܢܝ ܩܐ ܐܒܪܗܡ، she was my lady ܒܐܡܪܐ. ܫܡܗ ܝܗܘܐ ܣܪܝ، ܝܥܢܝ my lady، my princess. ܝܥܢܝ ܠܐ ܝܠܗ ܕܚܕ ܐܚܪܢܐ، ܕܝܝ ܝܠܗ. ܐܝܢܐ ܚܪܬܐ ܡܘ ܗܘܐ ܠܗ؟ ܗܘܐ ܠܗ ܠܐ، ܗܘܐ ܠܗ أميرة ܕܟܠܗ ܛܝܦ̈ܐ. ܩܡܘܕܝ؟ ܣܒܒ ܐܘܦ ܐܝܢ ܐܝܬ ܠܗ ܩܕ ܐܝܣܚܩ ܒܬ ܡܝܬܐ. ܐܝܣܚܩ ܡܘܕܝ ܝܠܗ؟ ܒܪܘܢܐ ܕوعدة. So ܝܠܗ ܛܘܦܣܐ ܕܡܫܝܚܐ. ܝܠܗ ܛܘܦܣܐ ܕܡܫܝܚܐ. ܣܒܒ ܐܒܪܗܡ ܝܗܘܐ ܒܒܐ، ܐܝܣܚܩ ܝܠܗ ܒܪܘܢܐ، ܘܝܥܩܘܒ ܝܠܗ ܪܘܚܐ ܕܩܘܕܫܐ. ܣܒܒ ܫܚܠܘܦܐ ܝܠܗ ܫܡܗ ܒܘܬ ܪܘܚܐ ܕܩܘܕܫܐ، ܗܘܝܐ ܝܠܗ ܝܣܪܝܠ. ܫܡܗ ܝܗܘܐ ܝܥܩܘܒ ܚܝ. ܗܘܝܐ ܝܠܗ ܝܣܪܝܠ. ܗܕܟܐ ܝܠܗ ܥܕܢܐ ܕܪܒܐ ܠܐ ܐܬܝܬ ܠclass، ܗܕܟܐ ܝܗܘܐ ܙܐ. ܪܒܐ ܨܦܝܝ. So، ܐܙܠܚ ܠܚܕ دقيقة ܐܝܐ ܩܪܝܢܐ ܕܡܘܬܝ ܠܗ ܗܝ ܗܐ ܐܠܗܐ ܓܘܗ. ܐܙܠܚ ܩܐ ܣܪܝ، ܕܐܟܝ ܝܠܗ ܗܘܝܐ ܫܡܗ ܣܪܐ، ܗܘܝܐ ܝܠܗ أميرة ܕܟܠܗ ܛܝܦ̈ܐ. ܩܕܡܬܐ ܝܗܘܐ ܒܣ أميرة ܕܐܒܪܗܡ. ܝܗܘܐ my lady، my princess. ܙܐ؟ ܝܗܘܐ ܒܣ ܩܐܠܗ. ܐܝܢܐ ܗܕܝܐ ܗܘܐ ܠܗ princess ܕܟܠܗ ܛܝܦ̈ܐ. ܝܥܢܝ now she is a princess of multitude. ܣܒܒ ܡܫܝܚܐ ܒܬ ܐܬܐ ܡܢ ܕܗܘ ܢܣܠܐ. ܙܐ ܡܢ ܟܠܗ ܝܠܗ ܒܘܬ ܐܬܝܬܐ ܕܡܫܝܚܐ ܟܬܒܐ ܩܕܝܫܐ. ܐܘܦ ܫܡܢ̈ܐ ܫܚܠܦܬܐ ܝܠܗ ܒܘܬ ܐܬܝܬܐ ܕܡܫܝܚܐ. ܩܪܝ ܠܗ ܚܕ ܕܢܐ ܩܐܠܢ Genesis 17، 15 ܗܠ 16. وقال الرب لإبراهيم: أما ساراي زوجتك فلا تدعوها ساراي بعد الآن، بل يكون اسمها سارة ومعناها أميرة. ܪܒܐ ܨܦܝܝ. ܐܝܢܐ ܗܘܝܐ ܝܠܗ أميرة ܕܡܘܕܝ؟ ܕmultitude، ܕܟܠܗ ܛܝܦ̈ܐ. ܐܝܡܢ ܕܗܘܝܐ ܚܕ ܗܦܩ. وأباركها وأعطيك ابنا منها، سأباركهما وأجعلها أما لشعوب، ومنها يتحدر ملوك الأمم. ܒܣܡܐ ܓܢܗ. So ܗܘܝܐ ܝܠܗ أميرة ܕشعوب ܟܠܗ. ܡܢܝ ܗܘܝܐ ܝܢ؟ ܫܡܗ ܝܗܘܐ ܣܪܝ، ܗܘܐ ܠܗ ܣܪܐ. So ܟܠ ܕܝܠܗ ܫܡܗ ܣܪܐ، ܪܒܐ ܨܦܝܝ ܒܣܝܡܐ ܫܡܐ، ܫܡܐ ܕܒܪܬܝ ܣܪܐ. ܝܠܗ أميرة ܕإلينوي. ܐܝܒܐ، ܐܝܒܐ ܠܐ، ܐܝ، ܐܝ، ܗܘܐ، ܚܘܐ، ܚܘܐ مشكلة ܝܠܗ. ܓܢܒܪܬܐ ܝܠܗ ܚܘܐ. ܪܒܐ ܨܦܝܝ. ܕܐܙܠܚ ܠܕܗܘ ܫܡܐ ܐܚܪܢܐ ܕܝܠܗ ܒܐܬܝܐ ܡܢ ܒܬܪ ܗܕܟ، ܣܒܒ ܕܝܠܗ ܗܘܝܐ ܒܪܘܢܐ ܕܒܒܐ ܐܒܪܗܡ ܘܒܪܘܢܐ ܕܗܠܒܬ ܗܓܪ، ܗܓܪ، ܗܘܝܐ ܝܠܗ ܐܫܡܥܝܠ. ܐܫܡܥܝܠ ܝܥܢܝ ܡܘܕܝ؟ ܝܥܢܝ ܐܠܗܐ ܫܡܥ ܠܗ ܐܘܠܨܢܝ ܝܢ ܐܠܨܘܝ، ܝܢ ܫܡܥ ܠܗ affliction ܕܝܝ. ܝܥܢܝ God heard your affliction. ܝܥܢܝ ܡܘܕܝ ܗܘܐ ܝܠܨܘܗ، ܝܢ ܡܘܕܝ ܗܘܐ ܨܠܘܬܗ، ܡܘܕܝ ܗܘܐ ܡܛܠܒܗ، ܐܠܗܐ ܩܡ ܫܡܥ ܠܗ. ܐܝܢܐ ܨܠܘܬܐ ܒܘܫ ܙܘܕܐ ܕܡܢܝ ܗܘܝܐ؟ ܝܗܘܐ ܨܠܘܬܐ ܕܐܒܪܗܡ ܒܘܫ ܙܘܕܐ. ܐܠܗܐ ܫܡܝܥܐ ܠܗ ܨܠܘܬܐ ܕܐܒܪܗܡ، ܩܡ ܗܕܟ ܩܡ ܝܗܒܠ ܠܗ ܐܫܡܥܝܠ. ܣܒܒ ܒܩܝܕܐ ܝܗܘܐ ܐܒܪܗܡ ܡܢ ܓܘܐ، ܠܝܬ ܗܘܐ ܠܗ ܒܪܘܢܐ. Wait, actually, Ishmael ܠܐ ܝܗܘܐ work of God، ܒܣ Isaac. Exactly. ܗܝܓܗ ܐܠܗܐ ܚܪܬܐ ܒܐܬܝܐ ܝܠܗ ܒܐܡܪܐ ܝܠܗ ܩܐܠܗ. So ܡܘܕܝ ܝܠܗ ܗܘܝܐ؟ Abraham is falling on his face and what is he doing? He's laughing, ܠܐ؟ ܣܒܒ ܒܐܡܪܐ ܝܠܗ ܩܐܠܗ ܒܬ ܝܗܒܢܘܟ ܒܪܘܢܐ. ܒܬܪ ܕܝܠܗ ܗܘܝܐ ܐܫܡܥܝܠ 13 ܫܢ̈ܐ. ܒܐܡܪܐ ܒܬ ܝܗܒܢܘܟ ܒܪܘܢܐ. ܗܘܐ ܠܗ ܒܓܚܟܐ. ܒܐܡܪܐ ܝܥܢܝ ܩܡܘܕܝ ܝܠܗ ܒܓܚܟܐ ܐܒܪܗܡ؟ ܝܥܢܝ ܒܪܢܫܐ ܗܡܫܐ ܬܚܡܢܬܐ ܝܠܗ ܐܪܥܢܝܬܐ. ܐܝܢܐ ܐܠܗܐ ܐܝܬ ܠܗ ܚܕ plan ܐܚܪܬܐ ܩܐ ܒܪܢܫܐ. ܟܠܗ ܬܚܡܢܬܐ ܕܐܒܪܗܡ ܝܗܘܐ ܩܕ ܐܫܡܥܝܠ ܝܠܗ ܗܘ ܒܪܘܢܐ ܕܘܥܕܐ. ܠܐ؟ ܐܝܢܐ ܠܐ، ܐܘܢ ܝܗܘܐ ܛܘܪܣܐ ܒܘܬ ܒܪܢܫܐ. ܐܠܗܐ ܒܥܝ ܗܘܐ ܒܪܘܢܐ ܕܘܥܕܐ ܛܘܪܣܐ ܒܘܬ ܐܠܗܐ. ܙܐ؟ ܒܘܬ ܗܝܡܢܘܬܐ. So ܩܐ ܒܕܐܟ ܩܡ ܗܘܝ ܠܗ ܗܝ ܗܝܡܢܘܬܐ ܕܐܠܗܐ ܡܘܬܒܐ ܠܗ ܓܘ ܫܡܗ، ܚܪܬܐ ܗܝܓܗ ܩܡ ܝܗܒܠ ܠܗ ܡܢܝ؟ ܐܝܣܚܩ. ܐܝܣܚܩ ܝܠܗ ܒܪܘܢܐ ܕܘܥܕܐ. So ܐܒܪܗܡ ܝܠܗ ܒܒܐ، ܐܝܣܚܩ ܝܠܗ ܒܪܘܢܐ. ܐܝܣܚܩ ܝܠܗ ܒܪܘܢܐ. So ܐܚܢܢ ܗܕܝܐ ܕܝܘܚ ܓܘ ܐܫܡܥܝܠ. ܐܫܡܥܝܠ ܝܥܢܝ ܡܘ؟ ܐܠܗܐ ܩܡ ܫܡܥ ܠܗ ܐܠܨܘܗ. ܝܢ ܩܡ ܫܡܥ ܠܗ ܗܝ ܒܟܝܘ، ܗܝ ܦܪܦܠܬܐ ܩܡ ܫܡܥ ܠܗ، ܩܡ ܗܕܐ ܗܘܐ ܠܗ ܐܫܡܥܝܠ، ܝܥܢܝ إسماعيل، ܝܥܢܝ سمع الله. ܐܠ، ܟܡܐ ܕܝܠܗ ܚܒܪܐ ܕܐܠ ܝܥܢܝ ܐܠܗܐ. ܐܠ ܝܥܢܝ ܐܠܗܐ. ܐܫܡܥܝܠ. ܐܝܣܡܥܝܠ. ܫܡܘܐܝܠ. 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 Samuel. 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 The definition of Samuel. ܗܐ؟ The meaning of Samuel. ܝܥܢܝ ܐܠܗܐ ܫܡܥ ܠܗ. ܝܥܢܝ ܐܠܗܐ ܫܡܥ ܠܗ. ܣܒܒ ܚܢܐ ܨܘܠܐ ܠܗ، ܐܡܝܪܗ ܗܒ ܠܝ ܙܪܥܐ ܕܒܪܢܫܐ، ܘܟܘܡܐ ܕܝܗܒܬ ܠܝ ܐܢܐ ܒܬ ܝܗܒܢ ܠܗ ܩܐܠܘܟ. So ܡܢܝ ܩܡ ܝܗܒܠ ܠܗ؟ ܫܡܘܐܝܠ. ܘܗܘ ܫܡܘܐܝܠ ܗܘܐ ܠܗ ܢܒܝܐ. ܩܪܝܬܘܢ؟ ܗܘܐ ܠܗ prophet. ܪܒܐ ܨܦܝܝ. ܡܢܝ ܐܝ ܩܪܝܐ ܠܢ؟ ܪܒܐ ܨܦܝܝ. ܐܙܠܚ ܠܕܐܝܐ ܕܐܫܡܥܝܠ 16، 11، ܩܪܝ ܠܗ ܐܠܢ ܩܐܠܢ. And the angel of the Lord said to her, "Behold, you are with the child and shall bear a son, and you shall call his name Ishmael, because the Lord has heard your affliction." So God heard her affliction, ܠܐ؟ ܐܝܢܐ ܒܚܙܝܐ ܝܘܚ ܩܕ ܗܪ ܕܐܬܐ ܓܘ ܟܬܒܐ ܒܬ ܐܡܪ ܩܕ ܐܠܗܐ ܩܡ ܫܡܥ ܠܗ ܗܪ ܗܘ ܐܘܠܨܢܐ ܕܡܢܝ؟ ܕܒܒܐ ܐܒܪܗܡ، ܩܡ ܗܕܐ ܩܡ ܝܗܒܠ ܠܗ ܩܐ ܕܝܗ ܐܫܡܥܝܠ. ܐܝܢܐ ܠܐ ܝܗܘܐ ܐܠܗܐ ܩܕ ܒܥܝ ܗܘܐ ܗܘ ܡܢܕܝ، ܐܝܢܐ ܚܕ ܚܕ ܓܗܐ ܒܪܢܫܐ ܙܐ ܐܝܬ ܠܗ plans، ܐܠܗܐ ܫܒܝܩܐ ܝܠܗ ܚܐܪܐ ܩܐ ܒܪܢܫܐ ܩܕ ܥܒܕ. ܐܝܢܐ ܐܠܗܐ ܟܠ ܡܢܕܝ ܒܝܫܬܐ ܡܚܕܪ ܠܛܒܬܐ، ܠܐ ܡܢܫܝܚ. ܒܒܐ ܝܘܣܦ ܩܡ ܕܪܐ ܠܗ ܓܘ ܒܝܪܐ ܕܡܝ̈ܐ، ܐܝܢܐ ܐܠܗܐ ܩܡ ܦܠܛ ܠܗ، ܩܡ ܥܒܕ ܠܗ ܡܠܟܐ. So ܒܚܙܝܐ ܝܘܚ from the pit to prison to palace. ܝܥܢܝ ܐܠܗܐ ܡܚܕܪ ܠܗ ܒܝܫܬܐ ܠܛܒܬܐ. ܠܐ؟ So ܐܫܡܥܝܠ ܝܠܗ ܐܘܢ ܩܕ ܚܫܒܢ ܗܠ ܚܕ ܒܟܠܚ، ܠܐ؟ ܐܚܝ ܬܡܐ ܟܡܠܚ ܠܗ، ܕܐܬܐ ܩܐ ܕܝܘܟܘܢ ܡܢܝ؟ ܕܐܬܐ ܩܐ ܕܝܢ ܐܝܣܚܩ، ܘܒܕ ܐܬܐ ܩܐ ܕܝܢ ܝܥܩܘܒ، ܘܝܥܩܘܒ ܒܬ ܫܚܠܦ ܕܗܘܐ ܝܣܪܝܠ. So ܒܫܪܚ ܒܬ ܐܣܚܚ ܫܒܬܐ ܕܐܬܝܐ ܒܚܝܠܐ ܕܐܠܗܐ. ܨܠܚ ܚܕܐ ܨܠܘܬܐ، ܟܠ ܕܐܝܬ ܠܗ ܒܘܩܪ̈ܐ ܐܬܘ. I have a question. Can I do that now or later? Do it after we pray. But stay. ܗܘ ܕܝܠܗ ܡܘܚܒܐ ܦܐܫ ܩܕ ܫܡܥܚ ܠܗ ܗܘ ܒܘܩܪܐ ܕܐܠܦ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ ܕܐܠܗܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ